ܣܗܡܐ ܐܚܪܝܐ ܕܚܘܪܙܢ ܕܐܘܡܬܢ ܐܫܘܪܝܬܐ، ܡܢܕܪܫ ܒܬ ܕܥܪܚ ܠܕܐܗܐ، ܡܘ ܩܪܚ ܠܗ؟ ܩܪܚ ܠܗ ܡܘܫܐ ܢܒܝܐ. ܚܕ ܡܢܕܝ ܕܪܩܘܒܠܗ ܠܝܬ ܠܢ. ܫܒܘܩ ܡܢ ܕܪܩܘܒܠܘܬܢ ܝܗܘܐ، ܕܝܠܗ ܚܕܟܡܐ ܗܡܙܡܝܬ̈ܐ ܕܝܠܗ، ܚܕܟܡܐ ܟܬܝܒ̈ܬܐ ܕܝܠܗ ܟܬܝܒܐ ܓܘ ܕܐܢܐ ܚܡܫܐ ܟܬܒ̈ܐ ܩܕܡܝܬܐ ܕܐܘܪܝܬܐ. ܚܕܟܐ ܫܘܚܠܦܐ، ܠܐ ܚܕܟܐ ܝܢܐ ܪܒܐ ܫܘܚܠܦܐ ܡܘܝܐ ܝܠܗ ܓܘܗ. ܐܝܐ ܠܐ ܐܚܟܝ ܐܚܢܢ ܝܡܪܚ ܠܗ، ܠܪܩܝܐ ܕܐܬܘܪ ܝܢܐ. ܐܢܝ ܡܢܘܟܘܢ ܝܩܪܝ ܟܬܒ̈ܐ ܟܬܝܒ̈ܐ ܒܢܘܟܪ̈ܝܐ، ܐܢܝ ܡܥܗܕܢ̈ܐ ܙܒܢܢ̈ܐ ܬܐܪܝܟܝ̈ܐ، ܟܬܒܢ̈ܐ ܕܬܐܪܝܟ ܝܢ ܬܫܥܝܬܐ. ܒܬ ܚܙܝܬܘܢ، ܠܐ ܒܥܝܢ ܐܡܪܢ ܣܗܡܐ ܙܘܕܐ ܕܝܗ، ܐܝܢܐ ܚܕ ܡܢܝܢܐ ܪܒܐ ܨܦܝܝ ܟܬܒ̈ܐ ܝܡܪܝ ܩܕ ܡܘܫܐ ܢܒܝܐ ܟܠ ܡܢܕܝ ܫܪܝܪܐ ܠܐ ܝܠܗ ܟܬܝܒܐ ܓܘ ܕܐܢܐ ܟܬܒ̈ܐ. ܥܒܝܕܐ ܝܠܗ ܚܠܛܐ ܓܘ ܕܐܢܐ ܟܬܝܒ̈ܬܐ ܕܝܗ. ܚܕܟܡܐ ܡܢ ܟܬܝܒ̈ܬܗ ܡܢ ܣܒܒ ܝܗܘܐ ܦܠܬܟ، stutter ܝܗܘܐ ܓܘ ܡܠܠܬܗ ܝܢ ܗܡܙܡܬܗ. ܚܕܟܡܐ ܪܬܡܐ ܕܚܕܟܡܐ ܚܒܪ̈ܢܐ ܫܘܚܠܦܐ ܝܠܗ، ܐܝܟ ܡܚܒܬܐ ܕܓܢܗ، ܐܝܟ ܕܗܝ ܢܬܐ ܡܘܕܝ ܝܠܗ ܫܡܝܥܬܐ ܦܘܡܗ ܗܡܙܘܡܐ، ܠܕܗܝ ܢܬܗ ܡܘܫܡܥܐ ܝܠܗ ܟܬܝܒܐ ܝܠܗ ܟܬܝܒ̈ܬܐ. ܐܘ ܣܐ ܚܒܪܐ ܕܐܫܪ. ܡܓܕ ܟܬܒܐ ܗܘܐ ܐܫܘܪ، ܟܬܝܒܐ ܝܠܗ ܐܫܪ. ܐܝܢܐ ܐܝܐ ܠܐ ܝܠܗ ܐܚܟܝ ܗܝ ܚܠܛܐ ܕܝܠܗ ܥܒܝܕܗ. ܣܒܒ ܐܒܗ̈ܬܢ ܒܫܪܬܐ ܒܫܪܬܐ ܩܐ ܐܫܘܪ ܐܠܗܐ ܝܩܪܝ ܗܘܐ ܠܗ ܐܫܪ. ܚܕ ܚܕ ܓܗܐ ܐܫܪ. ܐܝܢܐ ܣܗܡܐ ܙܘܕܐ ܟܬܝܒܐ ܝܢܐ ܐܫܘܪ. ܝܥܢܝ ܒܡܬܚܐ ܕܐܢܝ ܕܪ̈ܐ ܩܕܡܝ̈ܐ ܕܡܬܐ ܕܐܫܘܪ، ܡܠܐ ܡܠܟܘܬܐ ܕܐܬܘܪ̈ܝܐ، ܒܚܙܝܬܘܢ ܚܕܟܡܐ ܡܢ ܡܠܟ̈ܐ ܕܐܬܘܪ̈ܝܐ ܫܡܝܗܝ ܫܪܘܝܐ ܗܘܐ ܐܫܪ ܕܕܦܠ ܐܘܟܪ، ܝܗܘܐ ܐܫܪ، ܐܝܟ ܕܝܠܗ ܡܘܫܐ ܢܒܝܐ ܟܬܝܒܐ ܓܘ ܟܬܒܐ ܕܒܪܝܬܐ، Genesis. ܡܘܫܐ ܒܛܠܒܐ ܝܠܗ ܡܢ ܐܠܗܐ ܒܐܡܪܐ ܫܡܘܟ ܡܘܕܝ ܝܠܗ؟ ܒܐܡܪܐ ܝܠܗ ܐܗܝܐ ܐܫܪ ܚܝܐ. ܝܥܢܝ ܐܢܐ ܝܘܢ، ܐܫܪ ܝܠܗ ܐܠܗܐ، ܐܫܘܪ، ܐܢܐ ܝܘܢ ܐܠܗܐ ܚܝܐ. So ܐܗܐ ܪܬܡܐ ܕܝܠܗ ܫܘܚܠܦܐ ܡܘܫܐ ܡܢ ܐܫܘܪ ܠܐܫܪ ܠܐ ܝܠܗ ܚܕ ܫܘܚܠܦܐ ܪܒܐ ܓܘܪܐ. ܣܒܒ ܐܒܗ̈ܬܢ ܕܐ ܒܫܪܬܐ ܙܒܢܐ، ܗܐ ܡܢ ܫܘܪܝܐ، ܐܫܘܪܝܐ، ܫܡܐ ܕܐܠܗܐ ܐܫܘܪ ܪܬܡܐ ܠܗ ܐܫܪ، ܒܬܪ ܕܐ ܓܘ ܕܐܢܝ ܕܪ̈ܐ ܐܚܪ̈ܝܐ ܕܡܠܟ ܡܠܟܘܬܐ ܕܐܬܘܪ̈ܝܐ ܕܩܪܚ ܠܗ ܡܬܐ ܕܐܫܘܪ، ܫܘܪܐ ܒܩܪܝܐ ܫܡܗ ܐܫܘܪ. ܐܝܢܐ ܐܬܝܬܘܢ ܚܒܪ̈ܢܐ ܐܚܪ̈ܢܐ ܕܝܠܗ ܟܬܝܒܐ ܓܘ ܕܐܢܝ ܚܡܫܐ ܟܬܒ̈ܐ، ܒܚܙܝܬܘܢ ܐܝܟ ܕܐܢܝ ܡܥܗܕܢ̈ܐ ܙܒܢܐ ܟܬܝܒܐ ܝܢܐ ܪܒܐ ܓܗ̈ܐ. ܒܚܙܝܬܘܢ ܪܒܐ ܡܢ ܚܒܪ̈ܢܐ ܪܬܡܐ ܕܝܗ، pronunciation ܕܝܗ ܫܘܚܠܦܐ ܝܠܗ. ܫܒܘܩ ܡܢ ܕܐܝܐ، ܦܘܩܕܢܐ ܕܐܠܗܐ ܕܝܗܒܐ ܝܠܗ ܩܐ ܕܝܗ ܐܢ 10 words ܝܩܪܝ ܠܗ ܒܠܫܢܐ ܐܢܓܠܣܢܝܐ، ܐܚܢܢ ܩܪܚ ܠܗ، ܝܢ ܒܠܫܢܐ ܐܢܓܠܣܢܝܐ ܕܝܩܪܝ ܠܗ 10 Commandment. ܚܙܝ ܕܪܝܙܐ ܕܝܗ ܫܘܚܠܦܐ ܝܠܗ. ܚܕܟܡܐ ܡܢܝܗܝ ܡܥܢܝܐ ܕܝܗ ܫܘܚܠܦܐ ܝܠܗ. ܐܦܢ ܬܪܝ ܡܢ commandment ܕ-God، Moses ܫܡܝܛܐ ܝܠܗ ܒܓܢܗ. ܝܥܢܝ ܬܪܝ ܡܢ 10 Commandment ܡܘܫܐ ܢܒܝܐ ܒܓܢܗ ܫܡܝܛܐ ܝܠܗ. ܠܐ ܝܠܗ ܗܘܝܐ ܛܒܥܐ ܥܠܗ. ܕܐܡܝܪܐ ܠܝ ܩܐ ܕܝܘܟܘܢ. ܚܕ ܡܢܝܗܝ ܝܗܘܐ ܕܐܠܗܐ ܒܐܡܪܐ ܝܠܗ ܠܐ ܩܛܠܬ، ܡܘܫܐ ܢܒܝܐ ܚܕ ܩܛܘܠܐ ܝܗܘܐ. ܐܝܡܢ ܥܕܢܐ ܕܥܠܝܡܘܬܗ، ܐܝܡܢ ܕܝܗܘܐ ܓܘ ܡܨܪ، ܩܛܠ ܠܗ ܚܕ ܡܨܪܝܐ. ܓܘ ܐܘܪܝܬܐ ܟܬܝܒܬܐ ܝܠܗ ܒܐܡܪܐ ܩܛܠ ܠܗ ܗܘ ܡܨܪܝܐ، ܓܫܩ ܠܗ ܠܕܐܗܐ ܓܒܐ، ܓܫܩ ܠܗ ܠܕܗܘ ܓܒܐ، ܗܪ ܓܘ ܐܘܪܝܬܐ ܗܕܟܐ ܦܝܫܬܐ ܝܠܗ ܟܬܝܒܬܐ. ܒܐܡܪܐ ܡܘܫܐ ܒܩܛܠܐ ܝܠܗ ܗܘ ܡܨܪܝܐ، ܓܫܘܩܐ ܝܠܗ ܠܕܐܗܐ ܓܒܐ، ܠܕܗܘ ܓܒܐ ܐܚܪܢܐ ܕܠܐ ܝܠܗ ܒܚܙܝܐ ܐܢܫܐ ܩܕ ܚܙܝ ܡܘܕܝ ܝܠܗ ܥܒܕܐ. ܒܐܡܪܐ ܗܘ ܡܨܪܝܐ ܒܩܛܠܐ ܝܠܗ، ܒܐܡܪܐ ܛܡܘܪܐ ܝܠܗ ܬܚܘܬ ܥܦܪܐ، ܒܐܡܪܐ ܣܝܠܐ ܒܕܪܝܐ ܝܠܗ ܒܪܝܫܗ. You shall not kill، ܐܠܗܐ ܒܐܡܪܐ ܝܠܗ ܩܐ ܕܝܗ. ܐܝܐ ܗܠܒܬ ܝܗܘܐ ܡܢ ܩܕܡ ܐܢ 10 Commandment ܐܠܗܐ ܝܗܒܠ ܠܗ ܩܐ ܕܝܗ ܐܫܘܪ ܥܒܕܘ ܠܗ. Commandment ܕܬܪܝ ܕܝܠܗ ܒܫܡܛܐ ܝܠܗ، ܒܐܡܪܐ ܝܠܗ ܐܠܗܐ ܩܐ ܡܘܫܐ، ܝܥܢܝ ܩܐ ܟܠܗ ܒܪܢܫܘܬܐ ܒܕܐܢܝ 10 Commandment، ܒܐܡܪܐ ܝܠܗ ܫܡܝ ܠܐ ܡܦܠܚܝܬܘܢ ܠܗ ܒܗܒܙܘܬܐ. Don't use my name in vain. ܠܐ ܡܦܠܚܬ ܠܗ ܫܡܝ ܒܕܘܓܠܐ. ܒܥܕ ܒܐܡܪܐ ܩܐ ܕܝܗ ܣܒܒ ܛܘܠܝ ܒܫܩܠܢܐ ܡܢܘܟ. ܘܗܠ ܡܘܫܐ ܡܘܕܝ ܝܠܗ؟ ܫܡܐ ܕܐܠܗܐ ܒܕܘܓܠܐ ܒܫܘܚܠܦ ܠܗ. ܒܕܠܗ ܝܗܘܗ. ܡܢ ܐܫܪ، ܝܥܢܝ ܐܫܘܪ، ܫܡܥ ܠܗ ܒܢܬܐ ܕܓܢܗ، ܫܡܥ ܠܗ ܡܢ ܐܠܗܐ ܫܡܗ ܒܐܡܪܐ ܝܠܗ ܐܫܪ، ܐܫܘܪ، ܐܝܢܐ ܗܘ ܫܡܐ ܕܐܠܗܐ ܫܘܚܠܦ ܠܗ. ܟܬܒ ܠܗ ܝܗܘܗ، ܝܗܘܗ، ܝܥܢܝ ܝܗܘܐ. So ܠܐܟܐ ܚܕ ܡܢ commandment ܐܚܪܢܐ ܕܐܠܗܐ ܡܘܫܐ ܓܢܗ ܒܫܡܛܐ ܝܠܗ. He broke the second commandment. You shall not use my name in vain. ܫܡܝ ܠܐ ܡܦܠܚܬ ܠܗ ܒܕܘܓܠܐ. ܐܝܢܐ ܡܒܝܘܢܐ ܐܠܗܐ ܦܘܚܠܗ ܠܗ، ܣܒܒ ܝܡܪܝ ܩܐ ܕܝܢ، ܐܚܢܢ ܓܘ ܥܕܬܐ ܝܡܪܝ ܩܐ ܕܝܢ، ܡܘܫܐ ܐܕܝܐ ܝܠܗ ܚܕ ܡܢ ܕܐܢܝ ܢܛܘܪ̈ܐ ܕܬܪܥܐ ܕܦܪܕܝܣܐ. ܩܕ ܐܝܡܢ ܐܙܠܬ ܠܥܠ، ܠܐ ܡܕܥ ܐܝܟܐ ܒܬ ܐܙܠܬ، ܠܕܦܢܬܐ ܒܬ ܐܙܠܬ، ܝܢ ܠܥܠ ܒܨܠܬ ܒܪ ܡܘܬܘܟ، ܝܢ ܒܨܠܬ ܥܠܬܘܟ. ܐܢ ܣܩܠܘܟ ܠܥܠ، ܡܥܢܐ ܒܬ ܐܙܠܬ ܠܦܪܕܝܣܐ ܕܐܠܗܐ. ܘܐܝܡܢ ܡܛܬ ܠܡܥܠܬܐ، ܕܪܘܙܐ ܕܦܪܕܝܣܐ، ܦܝܫܬܐ ܝܠܗ ܐܡܝܪܬܐ ܩܐ ܕܝܢ ܓܘ ܥܕܬܐ، ܠܕܗܘ ܕܪܘܙܐ، ܠܕܗܘ gate، ܠܚܕ ܓܒܗ ܟܠܝܐ ܝܠܗ ܡܘܫܐ، ܠܕܗܘ ܓܒܗ ܐܚܪܢܐ ܟܠܝܐ ܝܠܗ ܐܠܝܐ. ܐܢܝ ܕܒܩܝ ܠܗ ܩܡ ܕܗܘ ܦܪܨܘܦܐ ܕܝܠܗ ܒܪܚܫܐ ܬܡܐ، ܓܫܩܝ ܠܗ file ܕܝܗ، ܚܙܝ ܐܗܐ ܐܢܫܐ ܡܘܕܝ ܝܠܗ ܥܒܝܕܐ ܢܗܩܘܝܬ̈ܐ ܒܥܕܢܐ ܕܚܝܘܬܗ، ܐܢ ܕܝܠܗ ܗܘܝܐ ܚܕ ܐܢܫܐ ܡܪܚܡܢܐ، ܚܕ ܐܢܫܐ ܫܪܝܪܐ، ܒܬ ܦܩܕ ܥܒܪ. ܐܢ ܕܝ ܚܙܝ ܓܘ ܕܗܝ ܒܝܬ ܒܬ ܥܒܕܝ ܠܗ، ܝܢ ܡܨܚܨܝ ܒܘܬ ܕܝܗ، ܡܘܫܐ ܘܐܠܝܐ، ܐܢ ܚܙܐ ܠܗܘܢ ܚܕ ܒܨܘܪܐ ܓܘ ܐܢܫܐ ܒܬ ܐܡܪܝ ܚܘܫ ܠܐ ܓܒܐ ܐܚܪܢܐ. ܝܥܢܝ ܒܫܕܪܐ ܠجهنم. So ܥܒܪܬܐ ܓܘ ܦܪܕܝܣܐ ܝܠܗ ܒܐܝܕܐ ܕܡܘܫܐ ܢܒܝܐ ܘܐܠܝܐ. ܘܬܪܘܢܬܝ ܝܢܐ ܝܗܘܕܝ̈ܐ. ܡܘ ܒܬ ܥܒܕܝ ܒܪܫܐ ܡܢ ܚܕ ܐܫܘܪܝܐ؟ ܐܝܢܐ ܚܙܝܡܘܢ، ܡܘܫܐ ܢܒܝܐ ܒܓܢܗ ܫܡܝܛܐ ܠܗ ܬܪܝ ܦܘܩܕܢ̈ܐ ܕܐܠܗܐ. You shall not kill. ܠܐ ܩܛܠܬ. ܠܐ ܡܦܠܚܬ ܠܫܡܝ ܒܕܘܓܠܐ. ܬܪܘܢܬܝ ܐܢܝ commandment ܕܐܠܗܐ ܫܡܝܛܐ ܠܗ ܡܘܫܐ ܢܒܝܐ. ܐܝܢܐ ܕܐܬܐ ܗܡܙܡ ܡܢ ܕܐܢܝ ܝܗܘܕܝ̈ܐ، ܝܥܢܝ ܐܢ ܐܢܫ̈ܐ ܡܢ ܡܫܝܚܝ̈ܐ ܕܣܢܕܝ ܥܠ ܝܗܘܕܝܘܬܐ، ܡܣܠ ܡܘܫܐ ܢܒܝܐ ܦܚܦܚܝ ܠܗ، ܥܒܕܝ ܠܗ ܚܕ ܡܢܕܝ ܩܕ ܐܘܐ ܝܗܘܐ ܚܕ ܐܢܫܐ ܩܕܝܫܐ، ܣܒܒ ܐܠܗܐ ܐܡܪܐ ܫܡܗ ܡܘܕܟܪܗ ܠܗ، ܡܫܝܚܐ ܫܡܐ ܕܡܘܫܐ ܡܘܕܟܪܗ ܠܗ. ܒܘܬ ܗܕܟ ܓܪܓ ܠܐ ܕܩܪܬ أصلا ܒܡܘܫܐ. ܠܐ ܡܫܝܚܐ ܡܘܕܟܪܗ ܫܡܐ ܕܢܝܢܘܝ̈ܐ ܐܫܘܪ̈ܝܐ، ܩܡܘ ܗܡܙܡܝ ܕܪܩܘܒܠ ܕܢܝܢܘܝ̈ܐ ܐܫܘܪ̈ܝܐ؟ ܐܢ ܗܕܟܐ ܐܢܝ ܐܢܫ̈ܐ ܕܝܢܐ ܗܕܟܐ ܗܡܙܡܝ ܗܕܟܐ ܐܢܫ̈ܐ ܙܕܝܩ̈ܐ ܘܟܐܢ̈ܐ ܝܢܐ، ܪܒܐ ܡܫܝܚܝ̈ܐ ܝܢܐ 100 ܩܐ 100، ܩܕ ܠܐ ܫܒܩܝ ܐܚܢܢ ܗܡܙܡܚ ܒܘܬ ܡܘܫܐ، ܕܪܩܘܒܠ ܕܡܘܫܐ، ܐܚܢܢ ܐܬܘܪ̈ܝܐ ܠܐ ܗܡܙܡܚ ܕܪܩܘܒܠ ܕܡܘܫܐ. ܐܡܐ ܩܡܘܕܝ ܗܡܙܘܡܐ ܝܢܐ ܕܪܩܘܒܠ ܕܢܝܢܘܝ̈ܐ ܕܠܐ ܒܥܝ ܢܝܢܘܝ̈ܐ ܐܫܘܪ̈ܝܐ ܡܛܝ ܠܗܩܘܝܬ̈ܐ ܐܪܥܢܝ̈ܐ ܕܝܢܐ ܦܝܫܐ ܩܘܘܠܐ ܩܐ ܕܝܢ ܒܡܫܝܚܐ ܒܓܢܗ؟ ܠܐ ܡܫܝܚܐ ܐܘܦ ܙܐ ܫܡܐ ܕܐܫܘܪ̈ܝܐ ܢܝܢܘܝ̈ܐ ܡܘܦܠܚ ܠܗ ܗܘ generic name ܕܐܫܘܪ̈ܝܐ، ܐܡܪ ܢܝܢܘܝ̈ܐ، ܐܢܫ̈ܐ ܢܝܢܘܝ̈ܐ ܒܬ ܩܝܡܝ، ܝܢ ܐܫܘܪ̈ܝܐ ܒܬ ܩܝܡܝ. ܚܒܪܐ ܢܝܢܘܝ̈ܐ ܦܠܝܛܐ ܝܠܗ ܡܢ ܦܘܡܐ ܩܕܝܫܐ ܡܫܝܚܐ. ܗܡܐ ܩܡܘ ܠܐ ܝܢܐ ܡܬܒܝ ܐܝܩܪܐ ܠܢܝܢܘܝ̈ܐ، ܐܝܢܐ ܡܬܒܝ ܐܝܩܪܐ ܠܡܘܫܐ ܕܝܠܗ ܡܫܝܚܐ ܡܘܕܟܪܗ ܫܡܗ، ܒܘܬ ܗܕܟ ܓܪܓ ܐܢܫܐ ܠܐ ܕܩܪ ܒܫܡܐ ܕܡܘܫܐ ܢܒܝܐ، ܠܐ ܗܡܙܡ ܕܪܩܘܒܠܗ. ܐܢܐ ܙܒܒܦܘܬܐ ܒܬ ܚܙܚ ܠܗ ܓܘ ܕܘܪ ܗܘܝܬܐ ܝܠܗ. ܘܠܐ ܚܪܩܝܬܐ ܐܬܘܪ ܒܬ ܗܡܙܡ ܕܪܩܘܒܠ ܕܡܘܫܐ. ܡܢܕܝܢ̈ܐ ܨܦܝܝ ܕܝܠܗ ܥܒܝܕܐ، ܒܬ ܡܩܕܫܚ ܠܗ. ܡܢܕܝܢ̈ܐ ܚܪܒܐ ܕܝܠܗ ܥܒܝܕܐ ܥܠ ܓܢܗ، ܕܝܠܗ ܫܡܝܛܐ ܬܪܝ ܡܢ ܦܘܩܕܢ̈ܐ ܕܐܠܗܐ، ܒܬ ܗܡܙܡܚ ܒܘܬ ܕܝܗ، ܒܬ ܡܕܥܚ ܠܗܘܢ، ܐܝܟ ܕܝܢܐ ܗܪ ܒܓܢܝܗܝ ܡܘܕܟܪܐ ܓܘ ܟܬܒܐ ܩܕܝܫܐ. Okay، ܐܝܐ ܡܬܚ ܠܗ ܠܚܕ ܓܒܐ ܐܚܪܢܐ. ܐܚܘܢܐ ܐܢܫܐ ܡܫܐ ܕܩܪܝ ܠܗ ܩܐ ܕܝܝ، ܐܡܝܪܗ ܣܪܓܘܢ، I'm puzzled. ܐܡܝܪܗ ܐܢܬ ܗܡܙܘܡܐ ܝܘܬ ܩܕ ܐܝܡܢ ܐܠܗܐ ܦܪܩܐ ܝܠܗ ܡܢ ܗܡܙܡܬܗ ܡܢ ܡܘܫܐ ܓܘ ܕܗܝ ܩܦܠܐܘܢ 3 ܕܟܬܒܐ ܕܡܦܩܢܐ ܝܢ Exodus، ܕܝܠܗ ܫܡܗ ܫܪܝܪܐ ܒܐܡܪܐ ܩܐ ܕܝܗ. ܓܘܘܒܐ ܕܡܘܫܐ ܩܐ ܕܝܗ ܝܠܗ، ܒܐܡܪܐ ܝܠܗ behold، ܒܐܡܪܐ ܝܠܗ ܐܢܐ ܐܢ ܨܠܢ ܠܐܢܫ̈ܐ ܕܝܝ ܕܝܢܐ ܝܬܝܒܐ ܠܫܬܐ ܕܗܘ ܛܘܪܐ ܕܚܘܪܝܒܐ ܝܗܘܐ، ܚܘܪܝܒܐ ܝܗܘܐ ܓܘ ܡܨܪ، ܘܐܡܪܢ ܩܐ ܕܝܗܝ ܩܕ ܐܠܗܐ ܗܘܡܙܡ ܠܗ ܡܢܝ، ܒܐܡܪܐ ܐܢܝ أصلا ܠܐ ܫܡܥܝ ܠܗܡܙܡܬܝ. ܣܒܒ ܕܐܡܪܝ ܐܢܬ ܠܐ ܦܝܫ ܠܗ ܚܙܝܐ ܐܠܘܟ ܝܗܘܐ. ܗܪ ܚܕ ܒܕܐܗܐ ܚܒܪܐ ܐܡܪ ܠܗ ܝܗܘܐ. ܐܝܢܐ ܐܚܘܢܐ ܒܐܡܪܐ ܝܗܘܐ ܐܝܡܢ ܗܡܙܡܬܐ ܕܐܠܗܐ ܩܪܬ ܠܗ، ܕܝܠܗ ܟܬܝܒܬܐ ܓܘ ܟܬܒܐ ܕܡܦܩܢܐ، ܕܡܘܫܐ ܟܬܝܒܐ ܝܠܗ ܟܬܒܐ ܕܡܦܩܢܐ، ܒܬ ܚܙܬ ܐܠܗܐ ܡܕܟܘܪ ܠܗ ܫܡܐ ܕLord, Lord, Lord، ܝܥܢܝ ܝܗܘܐ. ܒܐܡܪܐ ܡܘܫܐ ܢܒܝܐ ܐܢ ܒܝܕܥܝܐ ܝܗܘܐ ܩܕ ܐܠܗܐ ܡܘܦܠܚܐ ܝܠܗ ܚܒܪܐ ܕLord your God، ܝܢ Lord the God of your forefathers، ܐܝܣܚܩ ܘܐܒܪܗܡ ܘܝܥܩܘܒ، ܕܐܗܐ ܦܨܠܐ ܟܬܝܒܐ ܝܠܗ. ܒܐܡܪܐ ܝܠܗ ܒܣ ܩܡܘ ܡܘܫܐ ܒܐܬܝܐ ܝܠܗ ܒܕܝܪܐ ܠܒܬܪܐ ܒܐܡܪܐ ܝܠܗ ܩܐ ܐܠܗܐ، ܐܝܟ ܕܐܡܪܐ ܩܐ ܕܝܗ، ܐܢܬ ܠܐ ܡܘܕܟܪܘܟ ܫܡܐ ܕܝܗܘܐ، ܒܘܬ ܗܕܐ ܐܢ ܐܢܫ̈ܐ ܕܝܝ ܠܐ ܗܡܢܝ ܐܠܝ ܕܐܡܪܝ ܩܐ ܕܝܝ ܩܕ ܐܢܬ ܝܗܘܐ ܠܐ ܦܝܫܬܐ ܚܙܝܐ ܐܠܘܟ. ܒܐܡܪܐ ܟܕ ܐܠܗܐ ܒܓܢܗ ܕܘܠܗ ܒܐܡܪܐ. ܒܐܡܪܐ ܝܠܗ ܚܘܫ ܬܦܘܩ ܒܡܠܟܐ ܦܪܥܘܢ ܕܡܨܪ، ܐܡܘܪ ܩܐ ܕܝܗ ܩܕ ܝܗܘܐ ܐܠܗܐ ܕܒܒܘܟܘܢ ܛܠܒ ܠܗ ܡܢܢ ܕܐܬܚ ܬܦܩܚ ܒܝܘܟ، ܦܪܦܠܚ ܒܝܘܟ، ܫܒܩܬ ܠܗܘܢ ܐܢ ܝܗܘܕܝ̈ܐ ܕܝܢ، ܝܗܒܬ ܠܗܘܢ ܚܐܪܘܬܐ ܕܦܠܛܝ ܡܢ ܕܐܗܐ ܐܪܥܐ ܕܡܨܪ. ܐܡܝܪܝ ܩܐ ܕܝܗ والله ܕܘܙ ܝܘܬ. ܐܡܝܪܝ ܠܐ، ܐܢ ܡܓܢ ܐܡܝܪܐ ܠܝ ܥܪܩܝܬܐ ܚܘܙܕܪ. ܒܡܬܚܐ ܫܢ̈ܐ ܕܥܒܪ، ܐܗܐ contradiction، ܐܗܐ ܢܙܒܒܘܬܐ ܕܡܘܫܐ ܢܒܝܐ ܕܝܠܗ ܒܟܬܒܐ ܓܘ ܟܬܒܐ ܕܝܠܗ ܗܘ ܟܬܝܒܐ ܒܐܝܕܐ ܕܓܢܗ. ܘܗܘ ܡܢܕܝ ܕܝܠܗ ܫܡܝܥܐ ܡܢ ܐܠܗܐ ܫܡܝܥܐ ܝܠܗ، ܫܪܝܪܐ ܝܗܘܐ، ܐܝܢܐ ܒܚܦܟܐ ܕܐܗܐ ܗܘ ܫܘܚܠܦܐ ܝܠܗ ܐܗܐ ܟܬܝܒܬܐ. ܗܩܝܐ ܝܠܗ ܐܗܐ ܩܕ ܒܚܕ ܐܘܪܚܐ ܐܚܪܬܐ ܠܝܘܬܪܢܐ ܝܗܘܐ ܕܝܗ، ܐܠܗܐ ܕܝܗ ܝܗܘܐ. ܐܝ ܓܪܓ ܗܘܝܐ ܡܒܝܢܬܐ ܩܐ ܟܠܘܟܘܢ، ܠܐ ܝܠܗ؟ ܓܕܡܢ ܡܣܠܐ ܩܐ ܕܝܘܟܘܢ. ܐܝܡܢ ܐܠܗܐ ܐܡܪܐ ܝܠܗ ܫܡܗ ܫܪܝܪܐ ܩܐ ܝܗܘܐ، ܒܬܪ ܗܕܐ ܐܡܪܐ ܝܠܗ ܐܗܐ ܝܠܗ ܫܡܝ، ܐܗܐ ܫܡܝ ܒܬ ܦܐܫ ܠܕܟܪܐ ܕܝܝ ܩܐ ܕܪܕܪܝܢ، ܝܥܢܝ ܩܐ ܕܪܐ ܕܕܪܐ ܕܐܬܝ. ܐܗܐ ܫܡܝ ܐܫܪ، ܝܢ ܐܫܘܪ. ܐܗܐ ܫܡܝ ܐܫܘܪܝܐ ܐܫܪ ܝܠܗ ܒܝܕܥܝܬܘܢ ܒܫܡܝ ܘܒܬ ܦܐܫ ܓܘ ܐܝܬܘܬܐ ܩܐ ܗܠ ܐܒܕ. ܐܘܐ ܝܠܗ ܕܟܪܐ ܕܝܝ، ܫܡܝ ܐܡܪܐ ܝܠܗ ܝܠܗ ܕܟܪܐ ܕܝܝ. ܝܥܢܝ ܟܠ ܐܝܡܢ ܐܢܫܐ ܪܬܡ ܠܗ ܚܒܪܐ ܕܐܫܘܪ، ܓܪܓ ܬܟܪ ܠܗ ܐܠܗܐ. ܘܓܘ ܕܘܢܝܐ ܐܢܐ ܕܪܐ ܕܕܪܐ، ܡܐ ܝܠܗ ܐܚܟܝ ܕܟܝܪܗ ܫܡܐ ܕܐܫܘܪ؟ ܡܘܕ ܐܘܡܬܐ؟ ܡܨܝܬ ܐܡܪܬ ܠܝ ܡܘܕ ܐܘܡܬܐ ܡܘܕܟܪܬܐ ܝܠܗ ܫܡܐ ܕܐܫܘܪ ܓܘ ܗܡܙܡܝܬܗ، ܓܘ ܙܡܪܝܬܗ، ܠܫܡܐ ܕܓܘܢܩܐ ܕܝܗ؟ ܡܘܕ ܐܘܡܬܐ ܝܠܗ؟ ܣܒܒ ܐܚܢܢ ܚܘܝܕܐ ܚܒܪܐ ܕܐܠܗܐ، ܪܙܝܐ ܕܐܠܗܐ ܝܗܘܐ. ܐܡܪܐ ܝܠܗ ܐܗܐ ܝܠܗ ܫܡܝ ܐܫܪ، ܠܐ ܝܠܗ ܐܗܝܐ ܡܥܢܝܐ ܐܢܐ، ܝܢ ܚܝܐ، ܚܝ̈ܐ، ܝܠܗ ܗܘ ܚܒܪܐ ܒܦܪܠܓ ܕܝܢ ܬܪܝ، ܗܘ ܚܒܪܐ ܩܕܡܝܐ ܘܚܒܪܐ ܐܚܪܝܐ، ܦܪܠܓ ܝܠܗ ܫܡܗ ܐܫܪ، ܐܫܘܪ. So ܐܠܗܐ ܐܝܡܢ ܕܝܠܗ ܦܪܩܐ ܡܙܒܘܛܐ ܝܠܗ ܩܐ ܡܘܫܐ ܢܒܝܐ ܩܕ ܫܡܝ ܝܠܗ ܐܫܪ، ܒܕܝܪܐ ܝܠܗ ܬܪܝ ܓܗ̈ܐ، ܐܡܪܐ ܝܠܗ ܐܗܐ ܝܠܗ ܫܡܝ، ܐܗܐ ܝܠܗ ܫܡܝ، ܐܗܐ ܫܡܝ ܝܠܗ ܕܘܟܪܢܐ ܠܕܟܪܐ ܕܝܝ، ܒܬ ܦܐܫ ܓܘܘܟܘܢ، ܓܘ ܒܪܢܫܘܬܐ ܗܠ ܕܪܐ ܕܕܪܐ ܕܐܬܝ. ܒܬܪ ܗܕܐ ܐܠܗܐ ܒܪܚܫܐ ܝܠܗ ܩܕܡ ܒܗܡܙܡܬܗ ܠܦܘܬ ܟܬܝܒܬܐ ܕܡܘܫܐ ܢܒܝܐ ܒܓܢܗ. ܐܡܪܐ ܝܠܗ ܐܝܡܢ ܐܙܠ ܬܦܩܬ ܒܐܒܪܗܡ، ܩܪܢ ܩܐ ܕܝܘ ܩܕܡܢܐ ܡܣܠܐ ܡܪܝܘܟܘܢ، ܩܕ ܐܡܪܝ ܐܢܐ ܚܒܪܐ ܣܪܓܘܢ ܦܠܘܛܐ ܝܠܗ. ܩܪܢ ܟܠܗ ܗܩܝܬ ܩܐ ܕܝܘܟܘܢ. ܐܝܢܐ ܫܡܥܘܢ ܕܩܐܝܬ. ܚܙܝܡܘܢ ܐܠܗܐ ܟܡܐ ܓܗ̈ܐ ܡܕܟܘܪܗ ܝܠܗ ܫܡܗ ܠܦܘܬ ܟܬܝܒܬܐ ܕܡܘܫܐ ܢܒܝܐ. ܐܡܪܐ ܝܠܗ the Lord of your, Lord God of your fathers. ܝܥܢܝ ܠܐܟܐ ܡܘܫܐ ܬܪܝ ܣܦܪ̈ܐ ܡܚܝܐ ܠܗ ܒܚܕ ܟܐܦܐ. ܡܕܟܘܪܐ ܝܠܗ ܫܡܐ ܕLord ܒܫܘܦܐ ܕܐܠܗܐ، your God، ܘܚܒܪܐ ܕܐܠܗܐ ܡܢܕܪܫ ܡܬܒ ܠܗ ܕܦܢܗ، ܐܝܟ ܕܗܘܝܐ ܝܠܗ ܡܪܢ ܐܠܗܐ ܐܠܗܐ. ܣܒܒ ܡܪܝܐ، ܡܥܢܝܐ Lord، ܝܠܗ ܠܫܢܐ ܐܬܘܪܝܐ، ܡܪܝܐ ܝܠܗ ܚܕ ܚܒܪܐ ܡܪܟܒܐ. ܡܪ ܝܠܗ ܡܥܢܝܐ ܡܪܐ ܕܝܢ. ܐܚܢܢ ܩܐ ܟܠܗ ܥܠܢܐ ܐܝܬܪܝܐ ܩܪܚ ܡܪ ܐܦܣܩܘܦܐ، ܡܪ ܦܘܠܝܛܐ، ܡܪ ܦܛܪܝܪܟܐ، ܡܪ. ܡܪ ܡܥܢܝܐ ܡܪܢ. ܡܪ ܝܠܗ ܡܪ ܝܗ. ܝܗ ܝܠܗ ܝܗܘܐ. So ܒܠܫܢܐ ܐܬܘܪܝܐ ܗܘܝܐ ܝܠܗ ܐܝܡܢ ܐܠܗܐ ܐܡܪܐ ܝܠܗ ܩܐ ܛܘܦܣܐ، ܐܝܐ ܝܠܗ ܚܕ ܒܘܚܬܢ ܡܘܫܐ ܢܒܝܐ ܡܘܬܒܐ ܠܗ ܥܠ ܐܠܗܐ. ܩܕ ܐܠܗܐ ܓܘ ܗܡܙܡܬܗ ܐܡܝܪܐ ܝܠܗ ܡܘܪ ܩܐ ܦܪܥܘܢ ܕܡܨܪ، ܝܗܘܐ ܐܠܗܐ ܕܒܒܘܟܘܢ، ܝܢ ܐܬܐ ܒܒܘܟܘܢ، ܐܒܪܗܡ، ܐܝܣܚܩ، ܝܥܩܘܒ، ܗܕܟܐ ܝܠܗ ܒܐܡܪܐ، ܗܕܟܐ، ܗܕܟܐ، ܗܕܟܐ. ܬܠܬܐ ܓܗ̈ܐ ܐܪܒܥܐ ܓܗ̈ܐ ܓܘ ܕܐܗܐ ܗܡܙܡܬܐ ܕܐܠܗܐ ܡܢ ܡܘܫܐ، ܡܢ ܩܕܡ ܡܘܫܐ ܫܪܐ ܗܡܙܘܡܐ، ܬܠܬܐ ܓܗ̈ܐ ܐܪܒܥܐ ܓܗ̈ܐ ܚܒܪܐ ܕܐܠܗܐ ܐܡܪܗ ܝܠܗ. ܐܝܢܐ ܡܘܫܐ ܢܒܝܐ ܡܘܙܝܕܐ ܝܠܗ ܚܒܪܐ ܕLord ܬܡܐ. ܐܚܢܢ ܕܐ ܐܬܘܪ̈ܝܐ ܡܢ ܕܝ ܬܝ ܬܪܓܡܗ Lord ܝܢ ܝܗܘܐ، ܡܘܬܒ ܡܪܝܐ. ܚܙܝܬ ܠܗ ܓܘ ܐܘܪܝܬܐ ܕܝܢ، ܐܠܗܐ ܡܢ ܕܝܠܗ ܗܡܙܘܡܐ ܐܡܪܐ ܝܠܗ ܡܪܝܐ ܐܠܗܐ، ܡܪܝܐ ܐܠܗܐ، ܝܥܢܝ ܬܪܝ ܓܗ̈ܐ ܥܒܕܐ ܝܠܗ ܬܢܝܬܐ ܠܫܡܐ ܕܐܠܗܐ. ܐܝ ܕܐܟܝ ܒܬ ܗܘܝܐ؟ ܒܘܫ ܐܬܢܐ ܚܠܛܐ، ܚܣ ܠܝ ܐܠܗܐ ܥܒܝܕܗ ܝܠܗ ܐܗܐ ܚܠܛܐ؟ No. ܐܗܐ ܡܘܫܐ، ܣܛܢܘܬܐ ܡܘܦܠܚܐ ܝܠܗ ܠܐܟܐ. ܩܪܢ ܩܐ ܕܝܘܟܘܢ، ܠܐ ܝܬܘܢ ܗܡܘܢܐ ܠܝ. ܐܠܐ ܓܘ ܩܦܠܐܘܢ 4، ܕܠܬ، ܡܦܩܢܐ. ܒܬܪ ܡܘ ܐܠܗܐ ܐܡܪܗ ܝܠܗ ܫܡܗ ܩܐ ܡܘܫܐ ܐܫܪ ܐܡܪܐ ܝܠܗ، ܐܡܝܪܗ ܡܢܕܪܫ ܐܠܗܐ. ܙܐ ܠܐܟܐ ܐܚܟܝ ܫܡܐ ܕܐܠܗܐ ܝܠܗ ܡܕܟܘܪܐ ܡܘܫܐ ܢܒܝܐ. Thank you، ܡܘܫܐ ܢܒܝܐ. ܠܐܟܐ ܐܚܟܝ ܐܠܗܐ ܝܠܗ ܡܦܠܘܚܗ. ܐܝܡܢ ܐܠܗܐ ܗܡܙܘܡܐ ܝܠܗ ܡܢܗ ܒܫܪܝܬܐ، ܐܡܪܐ ܝܠܗ ܐܡܝܪܗ ܡܢܕܪܫ ܐܠܗܐ ܠܡܘܫܐ: ܗܕܟܐ ܐܡܪ ܠܒܢܝ̈ ܝܣܪܝܠ، ܡܪܝܐ ܐܠܗܐ. ܡܥܢܝܐ ܕܡܘܫܐ ܢܒܝܐ ܡܢ ܕܝܠܗ ܟܬܝܒܐ ܡܪܝܐ ܐܠܗܐ، ܡܥܢܝܐ ܐܠܗܐ ܩܐ ܡܘܫܐ ܐܡܪܐ ܝܠܗ ܝܗܘܐ ܐܠܗܐ. ܠܐ ܝܬܘܢ ܒܚܫܒܐ ܡܘܫܐ ܡܢ ܕܝܠܗ ܡܫܡܘܥܐ ܠܐܠܗܐ، ܐܗܐ ܚܒܪܐ ܠܐ ܝܠܗ ܡܫܡܘܥܐ ܡܢ ܐܠܗܐ، ܐܚܟܝ ܫܡܥܐ ܝܠܗ ܚܒܪܐ ܕܐܠܗܐ. ܗܘ ܒܓܢܗ ܡܘܙܝܕܐ ܝܠܗ ܡܪܝܐ، ܝܥܢܝ ܝܗܘܐ ܐܠܗܐ. ܐܡܪܐ ܗܕܟܐ ܐܡܝܪܗ، ܗܕܟܐ ܐܡܪܬ ܠܒܢܝ̈ ܝܣܪܝܠ، ܡܪܝܐ ܐܠܗܐ ܕܒܒܘ̈ܬܘܟܘܢ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ، ܐܠܗܐ ܕܝܥܩܘܒ، ܩܡ ܫܕܪ ܠܟܣܠܘܟܘܢ. ܐܗܐ ܝܠܗ ܫܡܝ ܠܥܠܡ. ܚܙܝܡܘܢ ܠܐܟܐ ܣܛܢܘܬܐ. ܝܥܢܝ ܠܐܟܐ ܡܘܫܐ ܒܥܐ ܐܡܪ ܩܕ ܐܝܡܢ ܐܠܗܐ ܒܐܡܪܐ ܝܠܗ ܡܪܝܐ ܐܠܗܐ، ܐܗܐ ܝܠܗ ܫܡܗ ܝܗܘܐ، ܒܬܪ ܗܕܐ ܒܐܡܪܐ ܝܠܗ ܐܗܐ ܝܠܗ ܫܡܝ، ܝܥܢܝ ܒܪܡܙܐ ܝܠܗ ܚܒܪܐ ܕܡܪܝܐ، ܠܐ ܝܠܗ ܒܪܡܙܐ ܠܫܡܗ، ܫܡܐ ܕܐܫܘܪ. ܒܐܡܪܐ ܐܗܐ ܝܠܗ ܫܡܝ ܠܥܠܡ ܘܐܗܐ ܝܠܗ ܡܕܟܪܬܝ ܠܕܪ ܕܪ. ܒܬܪ ܗܕܐ تناقض ܥܒܕܐ ܠܗ ܓܢܗ ܩܐ ܓܢܗ، contradict ܥܒܕܐ ܠܗ ܓܢܗ ܩܐ ܓܢܗ ܓܘ ܩܦܠܐܘܢ، ܗܐ، ܕ4، ܓܘ ܩܦܠܐܘܢ ܕ4، ܐܝܐ ܕܝܢ ܗܡܙܘܡܐ ܝܠܗ ܓܘ ܩܦܠܐܘܢ ܓܡܠ، 3. ܒܐܡܪܐ ܝܠܗ، ܡܪܝܐ ܐܠܗܐ ܕܒܒܘ̈ܬܘܟܘܢ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ، ܘܐܠܗܐ ܕܝܥܩܘܒ، ܒܫܕܪܝ ܠܟܣܠܘܟܘܢ، ܐܗܐ ܝܠܗ ܫܡܝ ܠܥܠܡ ܘܐܗܐ ܝܠܗ ܡܕܟܪܬܝ ܠܕܪ ܕܪ̈ܐ. ܘܓܡܥܬ ܠܚܘܪܕܩܢܐ ܕܝܣܪܝܠ ܘܐܡܪܬ ܐܠܝܗܝ، ܡܪܝܐ ܐܠܗܐ، ܡܢܕܪܫ ܐܝܟ ܕܝܢܐ ܐܠܗܐ ܡܢܕܪܫ ܚܕܘܬܐ ܝܠܗ ܫܡܗ. ܡܪܝܐ ܐܠܗܐ ܕܒܒܘ̈ܬܘܟܘܢ ܦܝܫܠܗ ܚܙܝܐ ܐܠܝ. ܠܐܟܐ ܐܠܬܚ ܒܐܡܪܐ ܝܠܗ ܡܘܫܐ ܩܐ ܐܠܗܐ، ܒܐܡܪܐ ܢܙܠ ܠܥܠܡܐ ܕܝܝ ܒܬ ܐܡܪܝ، ܝܗܘܐ ܐܠܗܐ ܠܐ ܦܝܫܠܗ ܚܙܝܐ ܐܠܘܟ. ܟܕ ܓܘ ܕܗܘ paragraph ܩܕܡ ܡܢܗ، ܡܘܫܐ ܢܒܝܐ ܒܐܡܪܐ ܝܠܗ ܩܕ ܐܠܗܐ ܡܘܕܟܪ ܫܡܐ ܕܝܗܘܐ. ܒܐܡܪܐ ܓܡܥܬ ܠܚܘܪܕܩܢܐ ܕܝܣܪܝܠ ܘܐܡܪܬ ܐܠܝܗܝ، ܡܪܝܐ ܐܠܗܐ ܕܒܒܘ̈ܬܘܟܘܢ ܦܝܫܠܗ ܚܙܝܐ ܐܠܝ، ܐܠܗܐ ܕܐܒܪܗܡ ܘܕܐܝܣܚܩ ܘܕܝܥܩܘܒ. ܐܢܝ ܬܪܝ ܓܗ̈ܐ ܡܘܦܠܚ ܠܗ ܡܪܝܐ ܐܠܗܐ ܫܡܗ. ܠܐܡܪܐ، ܣܘܚܒܪܝ ܐܠܘܟܘܢ ܘܗܘ ܕܦܝܫܠܗ ܥܒܝܕܐ ܐܠܘܟܘܢ ܓܘ ܡܨܪܝܢ، ܘܐܡܝܪܝ ܒܬ ܡܣܩܢܘܟܘܢ، ܐܠܗܐ ܗܠܐ ܗܡܙܘܡܐ ܝܠܗ، ܘܐܡܪܬ ܩܐ ܦܪܥܘܢ، ܒܬ ܡܣܩܢܘܟܘܢ ܡܢ ܝܠܨܘ ܕܡܨܪ̈ܝܐ ܠܐܪܥܐ ܕܟܢܥܢܝ̈ܐ ܘܚܝܬܝ̈ܐ ܘܥܡܘܪ̈ܝܐ ܘܫܪܟܐ ܕܐܢܝ ܐܘܓܓ̈ܐ ܕܒܢܝ̈ ܝܣܪܝܠ، ܠܐܪܥܐ ܡܓܪܝܢܬܐ ܕܚܠܒܐ ܘܕܘܫܐ، ܒܬ ܫܡܥܝ ܒܩܠܘܟ، ܘܐܢܬ ܘܚܘܪܕܩܢܐ ܕܝܣܪܝܠ، ܘܐܬܝ ܠܚܘܪܕܩܢܐ ܕܝܣܪܝܠ ܟܣ ܡܠܟܐ ܕܡܨܪܝܢ، ܘܐܡܪܝܬܘܢ ܠܗ، ܡܢܕܪܫ، ܡܪܝܐ ܐܠܗܐ، ܠܐܟܐ ܚܙܝ ܡܘܕܝ ܝܠܗ ܒܐܡܪܐ ܡܘܫܐ. ܐܝܟ ܕܝܢܐ ܐܠܗܐ ܐܢ ܬܠܬܐ ܚܒܪ̈ܢܐ ܦܠܝܛܐ ܠܗ ܡܢ ܦܘܡܗ. ܒܐܡܪܐ ܝܠܗ، ܘܐܡܪܬ ܠܗ، ܝܥܢܝ ܩܐ ܦܪܥܘܢ، ܡܘܫܐ ܐܡܪ ܩܐ ܦܪܥܘܢ، ܡܪܝܐ ܐܠܗܐ ܕܥܒܪ̈ܝܐ، ܡܠܐܟܐ، ܐܠܗܐ، ܡܪܝܐ ܐܠܗܐ ܕܥܒܪ̈ܝܐ، ܬܦܝܩܐ ܝܠܗ ܒܝܝ، ܘܐܕܝܐ ܐܙܠܚ، ܦܪܦܘܠܐ ܝܘܚ ܐܘܪܚܐ ܕܬܠܬܐ ܝܘܡܢ̈ܐ ܓܘ ܒܪܝܐ، ܘܥܒܪܚ ܘܥܒܕܚ ܕܒܚܐ ܠܡܪܝܐ ܐܠܗܢ، ܘܐܢܐ ܟܐ ܝܕܥܢ، ܐܠܗܐ ܗܠܐ ܗܡܙܘܡܐ ܝܠܗ، ܩܐ ܡܘܫܐ ܒܐܡܪܐ ܝܠܗ، ܘܐܢܐ ܟܐ ܝܕܥܢ ܕܠܐ ܝܗܒܠ ܠܘܟܘܢ ܪܘܚܣܐ، ܝܥܢܝ ܦܣܣܐ، ܡܠܟܐ ܕܡܨܪܝܢ ܠܐܙܠܐ، ܝܥܢܝ ܦܠܛܐ ܡܢ ܐܬܪܐ ܕܡܨܪܝܢ، ܘܠܐ ܒܐܝܕܐ ܙܪܒܢܬܐ، ܘܒܬ ܦܫܛܢ ܐܝܕܝ ܘܒܬ ܡܚܢ ܠܡܨܪܝܢ ܟܠܗ ܥܓܒܘܝܬ̈ܝ ܕܒܬ ܥܒܕܢ ܒܓܘܗ. ܘܒܬܪ ܗܕܐ ܒܬ ܥܒܕ ܠܘܟܘܢ ܡܘܪܚܣ، ܝܥܢܝ ܒܬܪ ܐܠܗܐ ܡܚܝ ܠܗ ܛܪܦ ܠܗ ܦܪܥܘܢ، ܗܝ ܥܕܢܐ ܒܬ ܝܗܒܠ ܦܣܣܐ ܩܐ ܝܗܘܕܝ̈ܐ ܦܠܛܝ ܡܢ ܐܬܪܐ ܕܡܨܪܝܢ. ܒܬ ܝܗܒܢ ܫܦܩܬ ܠܕܐܗܐ ܛܝܦ ܥܝܢܐ ܕܡܨܪ̈ܝܐ، ܒܬ ܗܘܝܐ ܐܝܡܢ ܕܐܙܠܝܬܘܢ، ܠܐ ܐܙܠܝܬܘܢ ܣܦܝܩܐ، ܘܒܬ ܛܠܒܐ ܒܟܬܐ ܡܢ ܫܒܘܬܗ، ܘܒܬ ܡܫܚܛܐ، ܘܡܢ ܡܫܚܛ ܕܒܝܬܗ. ܡܐܢܐ ܕܣܐܡܐ ܘܡܐܢܐ ܕܕܗܒܐ ܘܓܘܠ̈ܐ، ܘܡܠܒܫܝܬܘܢ ܥܠ ܒܢܘܢܘܟܘܢ ܘܥܠ ܒܢܬܘܟܘܢ، ܘܒܬ ܣܠܒܝܬܘܢ ܠܡܨܪ̈ܝܐ. ܠܐܟܐ ܐܠܗܐ ܡܢܝܘܚܐ ܝܠܗ، ܦܪܩܐ ܝܠܗ ܡܢ ܗܡܙܡܬܗ. So ܐܢ ܐܠܗܐ ܓܘ ܗܡܙܡܬܗ ܡܘܫܐ ܗܝ ܡܘܕܟܪܗ ܫܡܐ ܕܝܗܘܐ، ܩܡܘܕܝ following ܩܦܠܐܘܢ، ܩܦܠܐ ܕ3، ܫܪܝܬܐ ܕܩܦܠܐܘܢ ܕ4، ܡܘܫܐ ܒܩܒܠܐ ܡܢ ܐܠܗܐ. ܩܐ ܙܐ ܐܡܪ ܩܐ ܕܝܝ ܐܢܬ ܫܡܘܟ ܫܪܝ ܠܐ ܐܡܪܘܟ ܩܐ ܕܝܝ، ܠܐ ܐܡܪܘܟ ܩܐ ܕܝܝ ܐܢܬ ܝܗܘܐ. So ܐܢ ܨܠܢ ܕܐܢܝ ܐܢܫ̈ܐ ܕܝܝ، ܐܢܐ ܒܬ ܪܓܡܝ ܠܗ ܐܨܠܢ ܠܐ ܫܡܥܝ ܠܗܡܙܡܬܝ، ܒܣ ܒܬ ܐܡܪܝ ܩܐ ܕܝܘܟ، ܩܐ ܕܝܝ، ܐܢܬ ܠܐ ܦܝܫܠܗ ܚܙܝܐ ܐܠܘܟ ܝܗܘܐ. ܐܗܐ مسألة ܐܟܝ ܬܪܐ ܕܐܟܝ ܫܪܝܬܘܢ ܓܠܓ ܐܢܫ̈ܐ. ܗܕܝܐ ܡܘܫܐ ܒܐܝܕܐ ܕܓܢܗ ܟܬܝܒܐ ܝܠܗ، ܐܝܟ ܕܝܢܐ ܐܠܗܐ ܗܡܙܘܡܐ ܝܠܗ ܡܕܟܘܪܐ ܠܗ ܫܡܐ ܕܡܪܝܐ ܐܠܗܐ ܕܥܒܪ̈ܝܐ. ܡܪܝܐ ܐܠܗܐ ܕܒܒܘ̈ܬܘܟܘܢ. ܬܪܝ ܓܗ̈ܐ ܬܠܬܐ ܓܗ̈ܐ ܡܕܟܘܪܐ ܠܗ ܡܪܝܐ ܐܠܗܐ ܕܒܒܘ̈ܬܘܟܘܢ. ܡܪܝܐ ܐܠܗܐ ܕܥܒܪ̈ܝܐ. ܡܪܝܐ ܐܠܗܐ ܒܛܠܒ ܐܡܪܬ ܩܐ ܦܪܥܘܢ ܡܨܪܝܐ، ܩܕ ܡܪܝܐ ܐܠܗܘܟܘܢ ܩܡ ܫܕܪܝ ܠܟܣܠܘܟ. ܡܘܫܐ ܢܒܝܐ ܡܘܢܫܝܐ ܝܠܗ ܐܢܐ ܚܒܪ̈ܢܐ ܕܐܠܗܐ، ܒܣ ܕܐܟܝ ܝܠܗ ܟܬܝܒܐ ܓܘ ܟܬܒܗ ܢܦܩܢܐ. ܒܚܙܝܬܘܢ ܐܗܐ contradiction ܓܘ ܗܡܙܡܝܬ̈ܐ ܕܡܘܫܐ، ܓܘ ܟܬܝܒ̈ܬܐ ܕܝܗ. ܣܒܒ ܡܘܕܝ ܝܠܗ ܒܐܡܪܐ ܡܘܫܐ، ܡܘܕܝ ܒܛܠܒܐ ܡܢ ܐܠܗܐ؟ ܒܐܡܪܐ ܘܓܘܘܒ ܠܗ ܡܘܫܐ ܘܐܡܝܪܗ ܒܬܪ ܐܠܗܐ ܦܪܩ ܠܗ ܡܢ ܗܡܙܡܬܗ. ܐܘܐ ܡܘܫܐ ܗܠܐ ܚܝܠܗ ܚܘܪܒܫܐ ܝܗܘܐ، ܓܘ ܫܟܘܬܐ ܝܗܘܐ. ܒܐܡܪܐ ܓܘܘܒ ܠܗ ܡܘܫܐ ܘܐܡܝܪܗ: ܘܗܐ، ܠܐ ܗܡܢܝ ܐܠܝ ܘܠܐ ܫܡܥܝ ܒܩܠܝ، ܣܒܒ ܒܬ ܐܡܪܝ ܠܐ ܦܝܫ ܠܗ ܚܙܝܐ ܐܠܘܟ ܡܪܝܐ. ܡܪܝܐ ܝܠܗ ܠܫܢܐ ܐܬܘܪܝܐ ܩܐ ܝܗܘܐ. So ܐܢ ܐܠܗܐ ܠܐ ܝܗܘܐ ܓܘ ܗܡܙܡܬܗ، ܐܝܡܢ ܐܡܝܪܗ ܫܡܗ، ܐܢ ܠܐ ܝܗܘܐ ܡܘܕܟܪܐ ܫܡܐ ܕܡܪܝܐ، ܒܬ ܐܡܪܚ والله ܕܘܙ ܝܠܗ ܗܘܐ ܡܘܫܐ ܢܒܝܐ. ܐܝܢܐ ܐܝܟ ܡܕܟܘܪܐ ܩܪܝܐ ܠܝ ܩܐ ܕܝܘܟܘܢ ܐܪܒܥܐ ܚܡܫܐ ܓܗ̈ܐ ܐܠܗܐ ܓܘ ܗܡܙܡܬܗ، ܘܗܡܙܡܬܐ ܡܘܫܐ ܟܬܝܒܐ ܝܠܗ ܒܐܝܕܐ ܕܓܢܗ. ܐܠܗܐ ܡܕܟܘܪܐ ܫܡܐ ܕܡܪܝܐ ܐܠܗܐ، ܡܪܝܐ ܐܠܗܐ، ܡܪܝܐ ܐܠܗܐ ܕܒܒܘ̈ܬܘܟܘܢ، ܡܪܝܐ ܐܠܗܐ ܕܥܒܪ̈ܝܐ. So ܐܢ ܡܘܫܐ ܝܗܘܐ ܠܐܟܐ ܦܫܘܡܝܐ ܓܘ court، ܓܘ ܒܝܬ ܕܝܢܬܐ، ܐܢ defense lawyers ܡܬܝ ܗܘܐ ܠܗ ܠstand، ܠܕܗܘ كرسي ܕܝܢܐ، ܕܐܡܪܝ ܩܬܗ ܐܢܬ ܐܝܢܐ ܟܬܝܒܐ ܕܐܟܝ ܡܦܪܡܬ ܠܗܘܢ. ܐܢܬ ܕܘܬ ܟܬܝܒܐ ܩܕ ܡܪܝܐ ܐܠܗܐ، ܡܢ ܐܠܗܐ ܗܡܙܘܡܐ ܡܢܘܟ، ܬܠܬܐ ܓܗ̈ܐ ܐܪܒܥܐ ܓܗ̈ܐ ܐܡܪܬ ܡܘܦܠܚ ܠܘܟ ܫܡܐ ܕܡܪܝܐ. ܘܫܡܐ ܕܡܪܝܐ ܓܘ ܠܫܢܐ ܐܬܘܪܝܐ ܡܨܬ ܬܪܓܡܬ ܠܗ ܩܐ ܕܝܢ ܠܫܢܐ ܕܝܘܟܘܢ ܝܗܘܕܝܐ، ܡܘܕܝ ܝܠܗ ܡܥܢܝܐ ܕܡܪܝܐ؟ ܕܐܡܪܐ والله ܡܪܝܐ ܝܠܗ ܡܥܢܝܐ ܝܗܘܐ، ܝܗܘܐ ܕܝܢ. ܕܐܡܪܐ okay. So ܐܠܗܐ ܡܘܕܟܪܐ ܠܗ ܫܡܗ ܩܐ ܕܝܘܟ ܐܠܗܐ، ܩܕ ܫܡܗ ܝܗܘܐ ܝܗܘܐ. ܒܣ ܐܢܬ ܩܡܘܕܝ ܒܐܡܪܐ ܩܐ ܐܠܗܐ ܩܕ ܐܢܐ ܐܝܡܢ ܨܠܢ ܐܢܫ̈ܐ ܠܐ ܗܡܢܝ ܒܝ، ܕܐܡܪܝ ܐܢܬ ܠܐ ܦܝܫ ܠܗ ܚܙܝܐ ܐܠܘܟ ܝܗܘܐ؟ So ܐܚܘܢܐ ܕܫܡܫܐ ܩܪܝ ܩܐ ܕܝܝ، ܒܘ puzzle ܝܗܘܐ ܗܘܝܐ. ܫܡܫܐ ܕܥܕܬܐ، ܕܐܢ ܟܡܐ ܫܢ̈ܐ ܓܘ ܥܕܬܐ ܕܡܕܢܚܐ ܕܐܬܘܪܝܐ ܝܠܗ، ܐܡܪ ܩܐ ܕܝܝ ܩܕ ܐܢܐ I'm puzzled ܠܕܐܗܐ مسألة. ܡܘܢܘ ܥܠܢܢ ܥܕܬܢܝܐ ܒܡܬܚܐ ܕܕܘܪܐ ܕܕܘܪܐ ܕܥܒܪ ܐܗܐ ܢܘܩܙܐ ܐܨܠܝܐ ܠܐ ܝܢܐ ܚܙܝܘܗ، ܩܕ ܡܣܠܝ ܠܫܡܐ ܐܫܘܪܝܐ، ܩܕ ܚܕ ܡܢ ܟܬܒ̈ܐ ܕܝܢ ܒܡܬܚܐ ܕܕܘܪܐ ܕܥܒܪ ܐܝܡܢ ܕܝܠܗ ܡܘܕܟܪܐ ܫܡܐ ܕܐܫܘܪ ܩܕ ܝܗܘܐ ܐܠܗܐ، ܣܩܡܝ ܠܗ، ܪܓܡܝ ܠܗ، ܡܚܪܡܝ ܠܗ. Why? ܐܝܢܐ ܐܡܪܝ ܩܐ ܕܝܘܟܘܢ ܕܥܒܪ، ܩܕ ܓܘ ܥܕܬܐ ܕܡܕܢܚܐ ܕܐܬܘܪܝܐ ܕܩܪܚ ܠܗ ܝܡܐ، ܥܕܬܢ ܝܡܝܬܐ، ܩܝܡ ܠܗ ܪܒܐ ܦܛܪܝܪܟܐ ܡܢ ܓܢܣ̈ܐ ܐܚܪ̈ܢܐ ܓܘܗ، ܐܢ ܩܕܡܝܐ ܟܠܗ ܝܗܘܐ ܝܗܘܕܝܐ، ܒܬܪ ܗܘܐ ܠܗܘܢ ܥܪܒܝܐ، ܦܪܣܝܐ، ܡܘܓܘܠܝܐ. ܐܢܝ ܢܘܟܪ̈ܝܐ ܦܛܪܝܪܟܐ ܕܝܢܐ ܗܘܝ ܡܫܠܢ̈ܐ ܕܥܕܬܐ ܕܡܕܢܚܐ، ܗܡ ܕܘܪܐ ܕܬܪܝ ܘܕܘܪܐ ܩܕܡܝܐ ܕܡܫܝܚܝܘܬܐ، ܕܝܠܗ ܕܐܢ ܝܗܘܕܝܐ، ܐܢܝ ܝܢܐ ܐܗܐ ܫܡܐ ܕܝܗܘܐ ܡܘܟܠܝܗ ܒܝܢ ܐܚܢܢ ܐܬܘܪ̈ܝܐ. ܐܢܝ ܚܫܐ ܝܢܐ ܠܕܗܝ ܗܝܡܢܘܬܐ ܩܕܡܝܬܐ. ܗܪ ܐܢ ܝܗܘܕܝܐ ܕܝܗܘܐ ܫܠܝܚܐ ܕܡܫܝܚܐ ܝܗܘܐ، ܬܒܥܢܐ ܠܡܫܝܚܐ ܝܗܘܐ، ܐܝܢܐ ܐܘܡܬܢܝܘܬܐ ܐܢܝ ܚܘ ܠܐ ܝܗܘܐ ܡܘܢܫܝܐ. ܣܒܒ ܐܢܝ ܗܡܢܝ ܗܘܘ ܡܢ ܩܕܡ ܕܡܫܝܚܐ ܝܗܘܕܝܘܬܐ ܗܡܢܐ ܒܝܗܘܐ. ܐܦܢ ܓܘ ܟܠ ܫܢ̈ܐ ܕܚܝܘܬܐ ܠܐ ܝܢܐ ܗܘܡܢܐ ܒܝܗܘܐ، ܐܡܝܢܐܝܬ ܕܝܪܐ ܝܢܐ ܠܣܓܕܐ ܠܨܢܡ̈ܐ. ܐܝܢܐ ܗܐ ܡܢ ܡܠܟܐ ܕܘܝܕ ܡܫܘܬܐܣܐ ܠܗ United Kingdom of Israel، ܐܗܐ ܥܕܬܢܝܘܬܐ ܕܗܝܡܢܘܬܐ ܒܝܗܘܐ ܥܒܕ ܠܗ state religion ܝܗܘܐ. So ܚܒܪܐ ܕܝܗܘܐ ܫܝܥܐ ܗܘܐ ܒܝܗ، ܪܒܐ ܟܕ ܩܝܪܬ ܗܘܐ ܠܗ ܡܢܗ ܝܗܘܐ. So ܐܗܐ ܚܒܪܐ ܕܡܪܝܐ ܦܝܫ ܠܗ ܡܘܬܒܐ ܒܫܘܦܐ ܕܝܗܘܐ. ܐܢܓܠܣܢܝ̈ܐ، ܡܥܪܒܝ̈ܐ، ܐܢܝ ܒܫܘܦܐ ܕܝܗܘܐ ܡܘܬܒܐ ܫܡܐ ܕLord، our Lord. ܡܥܢܝܐ ܝܠܗ ܡܪܢ. ܡܪܝܐ، ܝܥܢܝ ܡܪܢ ܝܗܘܐ، ܐܚܢܢ ܝܠܗ ܫܡܐ ܕܡܪܝܐ، ܡܪܝܐ ܝܠܗ. ܒܚܙܝܬܘܢ ܡܘܫܐ ܢܒܝܐ ܗܪ ܒܓܢܗ ܟܬܝܒܐ ܝܠܗ، ܐܝܟ ܕܐܢ ܐܠܗܐ ܚܒܪܐ ܕܝܗܘܐ ܡܘܕܟܪܗ ܠܗ. ܗܕܝܐ ܐܙܠܝܬܘܢ ܓܘ ܐܘܪܝܬܐ ܕܝܗܘܕܝ̈ܐ، ܐܗܐ ܚܒܪܐ ܕܡܪܝܐ ܠܐ ܚܙܝܬܘܢ ܬܡܐ ܝܢ ܐܠܗܐ. ܝܥܢܝ ܒܫܘܦܐ ܕܡܪܝܐ ܐܠܗܐ، ܡܪܝܐ ܐܠܗܐ ܕܒܒܘ̈ܬܘܟܘܢ، ܗܘ ܟܬܝܒܐ ܝܠܗ ܝܗܘܐ ܕܒܒܘ̈ܬܘܟܘܢ، ܐܒܪܗܡ، ܝܥܩܘܒ، ܐܝܣܚܩ. ܬܡܐ ܚܒܪܐ ܕܡܪܝܐ ܝܢ Lord ܠܝܬܢ، ܝܠܗ ܝܗܘܐ، ܝܗܘܐ، ܝܗܘܐ. Throughout Old Testament ܕܝܗܘܕܝ̈ܐ، ܒܠܫܢܐ ܕܝܗܘܕܝ̈ܐ، ܚܘܫܘܢ ܩܪܝܡܘܢ ܠܗ. ܝܠܗ ܐܚܟܝ ܚܒܪܐ ܕܝܗܘܐ ܬܡܐ. ܬܡܐ ܠܝܬܢ ܝܗܘܐ ܐܠܗܐ ܕܝܘܟܘܢ، ܝܥܢܝ ܡܪܝܐ ܐܠܗܐ ܕܝܘܟܘܢ، ܐܚܟܝ ܝܗܘܐ ܝܠܗ ܬܡܐ. ܐܢܝ ܕܝܢ ܘܝܘܪܘܦܢܝ̈ܐ ܠܬܝܢܝ̈ܐ ܡܢ ܕܝܢ ܫܘܚܠܦܐ، ܠܬܝܢܝ̈ܐ ܐܚܟܝ ܡܩܝܣܘܢ ܗܘܐ ܝܗܘܐ Lord. ܐܚܢܢ ܕܝܢ ܒܘܫ ܥܒܝܪܚ ܒܩܝܪܬ. ܡܪܝܐ ܐܠܗܐ ܡܘܬܒܚ، ܡܪܝܐ ܐܠܗܐ، ܡܪܝܐ ܐܠܗܐ، ܒܫܘܦܐ ܕܝܗܘܐ ܟܬܝܒܚ ܡܪܝܐ ܐܠܗܐ. ܐܢܝ ܕܝܢܐ ܬܘܪܓܡܐ ܟܬܝܒܐ Old Testament ܓܘܢ ܐܚܢܢ ܐܫܘܪܝܐ. ܥܕܢܐ ܕܝܢ ܬܪܝ ܬܠܬܐ ܕܪ̈ܐ ܕܐܢܝ ܝܗܘܕܝ̈ܐ ܘܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. So ܩܐ ܕܐܗܐ ܐܚܘܢܐ ܫܡܫܐ ܠܐ ܩܝܬܐ ܠܘܟܘܢ. ܐܗܐ ܟܘܣܝܬܐ ܡܘܬܒܐ ܝܢܐ ܠܐ ܐܚܟܝ ܐܪܝܫ ܕܝܘܟ. ܐܪܝܫ ܕܟܠ ܐܬܘܪ̈ܝܐ ܟܘܣܝܬܐ ܡܘܬܒܐ ܝܢܐ. ܐܢܝ ܟܡܐ ܕܪ̈ܐ. ܠܝܬ ܠܢ ܚܕ ܡܢܕܝ ܕܪܩܘܒܠ ܕܝܗ. ܐܚܢܢ ܐܝܡܢ ܐܡܪܚ ܡܪܝܐ ܐܠܗܐ، ܐܝܓܗ ܫܩܠܚ ܠܗ ܒܕܗܝ ܡܥܢܝܐ، ܐܠܗܐ ܐܝܬܘܬܢܝܐ. ܣܒܒ ܝܗܘܐ ܝܠܗ ܚܒܪܐ ܐܬܘܪܝܐ، ܡܥܢܝܘܗ ܝܠܗ ܐܝܬܘܬܢܝܐ، existing, everlasting, enduring. ܝܥܢܝ ܐܠܗܐ ܐܫܘܪ، ܐܝ ܗܘܐ ܚܕ attribute، ܐܝ ܗܘܐ ܚܕ ܡܢ ܚܝܠܐ ܕܐܠܗܐ ܐܫܘܪ. ܗܘ ܚܝܠܐ ܕܗܘ ܒܬ ܦܐܫ ܓܘ ܐܝܬܘܬܐ ܐܡܝܢܐܝܬ. He will remain existing. He is an everlasting God. He is an enduring God. ܕܐܗܐ ܡܥܢܝܐ ܫܩܠܚ ܠܗ. ܠܐ ܫܩܠܚ ܠܗ ܐܗܐ ܚܒܪܐ، ܐܦܢ ܒܝܕܥܝܐ ܝܘܚ ܐܗܐ ܚܒܪܐ ܕܡܪܝܐ ܡܘܕܝ ܝܠܗ ܡܥܢܝܘܗ. ܐܝܢܐ ܐܚܢܢ ܕܚܫܡܚ ܠܗ ܓܢܢ، ܐܝܟ ܕܝܢܐ ܝܗܘܕܝ̈ܐ ܚܘܫܡܐ ܟܠ ܕܘܢܝܐ، ܩܕ ܐܝܡܢ ܐܡܪܚ ܡܪܝܐ ܐܠܗܐ، ܡܥܢܝܢ ܝܠܗ ܗܘ ܡܪܝܐ، ܗܘ ܐܠܗܐ ܐܝܬܘܬܢܝܐ، ܗܘ ܐܠܗܐ ܐܒܕܝܢܝܐ، ܫܡܗ ܝܠܗ ܐܫܘܪ. ܣܒܒ ܐܝ ܝܠܗ ܫܪܝܪܘܬܐ ܕܐܠܗܐ. ܐܢ ܓܫܩܝܬܘܢ ܓܘ ܐܘܪܝܬܐ ܕܝܗܘܕܝ̈ܐ، ܐܢܐ ܗܡܙܡܝܬ̈ܐ ܕܐܠܗܐ، ܟܠ ܐܝܡܢ ܐܠܗܐ ܗܡܙܘܡܐ ܝܠܗ ܡܢ ܡܘܫܐ ܢܒܝܐ، ܝܗܒܠ ܠܗ ܫܡܗ ܐܝܟ ܝܗܘܐ. ܠܐ ܡܪܝܐ، ܠܐ Lord، ܠܐ ܐܕܘܢܝ، ܠܐ ܐܠܫܕܝ، ܠܐ ܨܒܐܘܬ. ܐܢܝ ܟܠܗ ܝܢܐ attribute، ܐܢܝ ܝܢܐ ܟܠܗ ܚܝܠܐ ܕܐܠܗܐ. ܐܢ adjective، ܐܢ ܫܡܗ̈ܐ ܕܦܝܫܐ ܝܢܐ ܡܘܬܒܐ ܥܠ ܚܝܠܐ ܕܐܠܗܐ ܦܪܝܫܐ. ܫܡܐ ܐܚܟܝ ܚܕ ܫܡܐ ܐܝܬ ܠܗ. ܐܗܐ ܫܡܐ ܠܐ ܫܚܠܦܢܐ، ܒܓܢܗ ܐܡܝܪܗ، ܐܗܐ ܫܡܝ ܒܬ ܦܐܫ ܠܕܪܐ ܕܕܪ̈ܐ ܕܐܬܝ. ܐܗܐ ܫܡܝ ܐܫܘܪ ܝܢ ܐܫܪ ܒܬ ܦܐܫ ܠܬܚܪܘܢܐ ܕܝܝ. ܘܐܘܦ ܚܕ ܐܢܫܐ ܠܐ ܡܨܐ ܡܦܠܚ ܠܗ ܫܡܐ ܕܐܫܘܪ، ܕܠܐ ܝܕܥ ܐܗܐ ܫܡܐ ܕܐܫܘܪ ܝܗܘܐ ܫܡܐ ܕܐܠܗܐ. ܐܠܗܐ ܒܓܢܗ ܗܕܟܐ ܨܦܝܐܝܬ ܘܓܠܝܐܝܬ ܩܐ ܡܘܫܐ ܢܒܝܐ ܐܡܪܐ ܝܠܗ، ܐܗܐ ܝܠܗ ܫܡܝ. ܓܘ ܕܐܢܝ ܬܠܬܐ ܚܒܪ̈ܢܐ ܕܝܠܗ ܡܕܟܘܪܐ ܫܡܗ ܠܝܬܢ ܚܒܪܐ ܕܝܗܘܐ، ܝܢ ܐܠܫܕܝ، ܝܢ ܨܒܐܘܬ، ܝܢ ܐܕܘܢܝ، ܝܢ ܐܢܝ ܫܡܗ̈ܐ ܐܚܪ̈ܢܐ ܕܦܝܫܐ ܝܢܐ ܡܘܬܒܐ ܠܐܠܗܐ. ܐܚܟܝ ܚܕ ܫܡܐ ܬܡܐ ܡܕܟܘܪܐ، my God. ܚܕ ܫܡܐ ܡܕܟܘܪܐ ܠܗ ܬܡܐ. ܐܗܝܐ، ܐܫܘܪ ܚܝܐ. ܐܢܐ ܝܘܢ ܐܠܗܐ ܚܝܐ. ܝܗܘܕܝ̈ܐ، ܫܘܦܐ ܕܐܫܪ ܡܘܬܒܐ ܝܢܐ ܝܗܘܐ. ܐܘܐ ܠܐ ܕܘܩ ܠܗ، ܐܘܐ ܝܗܘܐ ܬܘܡܢܐ ܒܝܗ. ܘܟܡܐ ܓܗ̈ܐ ܐܠܗܐ ܐܫܘܪ ܛܪܝܦܐ ܝܠܗ، ܐܝܡܢ ܕܝܢܐ ܪܚܝܩܐ ܗܪ ܡܢ ܕܐܗܐ ܫܡܐ ܕܝܗܘܐ. ܕܝܪܐ ܝܢܐ ܣܓܕܐ ܕܨܢܡ̈ܐ. ܟܠ ܥܕܢܐ ܕܒܠܝܗܝ ܡܒܬܠܝ ܗܘܘ ܠܗ ܠܕܐܗܐ ܐܠܗܐ ܕܝܗܝ ܝܗܘܐ ܕܝܗܘܐ ܚܕ ܡܢ صفات ܐܠܗܐ ܐܫܘܪ، ܐܠܗܐ ܐܒܕܝܢܝܐ، ܐܠܗܐ ܐܫܘܪ، ܛܠܒ ܗܘܐ ܡܢ ܒܢܘܢ̈ܐ ܕܓܢܗ، ܡܢ ܛܝܦܐ ܕܓܢܗ ܐܫܘܪܝܐ، ܐܢܐ ܡܠܟ̈ܐ ܕܝܗܝ ܐܙܠܝ ܗܘܘ ܛܦܛܦܝ ܗܘܘ ܠܝܗܘܕܝ̈ܐ، ܝܕܥܬ ܡܘܕܝ ܝܢܐ ܐܬܘܪ̈ܝܐ ܥܒܝܕܐ ܒܪܫ ܝܗܘܕܝܘܬܐ ܩܐ ܪܒܐ ܕܪ̈ܐ. So ܐܘ ܡܢܕܝ ܐܨܠܝܐ ܝܠܗ، ܩܕ ܓܘ ܐܘܪܝܬܐ ܕܝܗܘܕܝ̈ܐ ܠܐ ܚܙܝܬܘܢ ܐܗܐ ܚܒܪܐ ܕܡܪܝܐ ܝܢ Lord. ܝܠܗ ܝܗܘܐ، ܝܗܘܐ، ܝܗܘܐ. ܝܗܘܐ ܐܡܝܪܗ ܩܐ ܡܘܫܐ ܢܒܝܐ ܚܘܫ ܬܦܘܩ ܒܝ ܡܠܟܐ ܕܦܪܥܘܢ، ܐܡܘܪ ܩܐ ܕܝܗ ܐܠܗܐ ܐܬܝܐ ܝܠܗ، ܗܘܡܙܡܐ ܝܠܗ ܡܢܢ، ܒܛܠܒܐ ܝܠܗ ܡܢܘܟ ܪܘܫܡܐܝܬ ܩܕ ܐܢܬ ܝܗܒܬ ܚܐܪܘܬܐ ܩܐ ܡܨܪ̈ܝܐ ܕܦܠܛܝ ܡܢ ܕܐܗܐ ܐܪܥܐ ܐܙܠܝ ܠܡܕܐ ܐܝܟܐ. ܝܗܘܐ، ܝܗܘܐ، ܝܗܘܐ. ܐܝܡܢ ܡܘܫܐ ܐܬܝܐ ܝܠܗ ܟܬܝܒܐ ܐܢܐ ܚܡܫܐ ܟܬܒ̈ܐ ܕܐܘܪܝܬܐ، ܒܚܙܝܬܘܢ throughout، ܚܕ ܚܕ ܓܗܐ ܐܚܟܝ، ܒܚܙܝܬܘܢ ܚܕܟܡܐ ܦܣܘܩ̈ܐ ܡܦܠܘܚܐ ܝܠܗ ܐܚܟܝ ܚܒܪܐ ܕܐܠܗܐ، ܐܠܗܐ، ܐܠܗܐ. ܒܬܪ ܒܬܟܪܐ ܝܠܗ ܝܐܒܐ، ܐܢܐ ܝܗܘܕܝ̈ܐ ܕܝܝ ܦܪܦܣܝ ܠܝ. ܒܬ ܐܬܐ ܒܬܪ ܚܕܟܡܐ ܦܣܘܩ̈ܐ ܡܦܠܘܚܐ ܝܠܗ ܚܒܪܐ ܕܡܪܝܐ ܐܠܗܐ. ܡܙܝܘܕܐ ܝܠܗ ܚܒܪܐ ܕܡܪܝܐ ܐܠܗܐ، ܐܠܗܐ. ܝܢ ܚܕ ܚܕ ܓܗܐ ܒܚܙܝܬܘܢ ܐܚܟܝ ܚܒܪܐ ܕܡܪܝܐ ܝܠܗ ܬܡܐ. ܡܥܢܐ ܓܘ ܕܐܗܐ translation، ܐܡܐ ܥܒܪܬܐ ܓܘ ܠܫܢܐ ܐܬܘܪܝܐ. ܐܝܢܐ ܓܘ Hebrew، Old Testament، ܠܐ ܚܙܝܬܘܢ ܐܢܐ. ܐܚܟܝ ܝܗܘܐ، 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 throughout ܝܠܗ ܝܗܘܐ. So ܡܘ ܒܬ ܐܡܪܢ ܩܐ ܕܝܢ ܐܚܢܢ؟ ܕܝܢ ܕܐܚܢܢ ܐܫܘܪ̈ܝܐ، ܕܐܚܢܢ ܝܘܚ ܡܪܐ ܕܡܣܠܐ. ܗܡܙܡܬܐ ܗܘܡܙܡ ܠܗ ܒܕܐܗܐ ܠܫܢܐ ܕܐܚܢܢ ܗܡܙܡܚ ܠܗ. ܠܐ ܠܫܢܐ ܕܝܗ، ܗܘ ܠܫܢܐ ܣܦܪܝܐ. ܓܪܓ ܐܚܢܢ ܥܕܐ ܥܒܕܚ. ܒܪܚ ܡܝܬܚ ܠܗ ܟܬܒܬܐ ܚܕ lawsuit ܕܪܩܘܒܠ ܡܘܫܐ ܢܒܝܐ. ܩܕ ܐܗܐ ܡܣܠܐ ܦܠܝܚܐ ܝܠܗ ܒܪܝܫܢ ܐܚܢܢ ܡܪ̈ܘܬܐ ܕܡܣܠܐ. ܣܒܒ ܐܚܢܢ ܗܠ ܐܕܝܐ ܚܘܡܝܐ ܝܘܚ ܫܡܐ ܕܐܠܗܐ. ܐܚܢܢ ܗܠ ܐܕܝܐ ܚܘܡܝܐ ܝܘܚ ܠܫܢܗ. ܘܟܠ ܓܢܗܐ ܕܝ ܦܝܫܬܐ ܝܠܗ ܡܘܬܝܬܐ ܠܐܘܡܬܐ ܐܬܘܪܝܬܐ، ܩܕ ܐܒܗ̈ܬܢ ܝܗܘܘ ܚܢܦ̈ܐ. ܐܚܢܢ ܝ ܣܓܕܚ ܗܘܐ ܠܐܠܗܐ ܐܫܘܪ، ܐܫܘܪ ܝܗܘܐ ܚܕ ܐܠܗܐ ܕܚܢܦܘܬܐ. ܐܝܐ ܡܢܝ ܡܢܘܟܘܢ ܩܒܠ ܠܗ؟ ܚܙܝܡܘܢ ܐܝܡܢ ܡܘܫܐ ܐܗܐ ܡܢܕܝ ܐܡܪܗ ܝܠܗ ܩܐ ܕܝܗ، ܐܡܪܐ ܝܠܗ، ܩܪܢ ܩܐ ܕܝܘܟܘܢ، ܐܡܪܐ ܘܓܘܘܒ ܠܗ ܡܘܫܐ ܘܐܡܝܪܗ ܘܗܐ ܠܐ ܗܡܢܝ ܐܠܝ ܘܠܐ ܫܡܥܝ ܒܩܠܝ، ܣܒܒ ܒܬ ܐܡܪܝ ܠܐ ܦܝܫ ܠܗ ܚܙܝܐ ܐܠܘܟ ܡܪܝܐ. ܝܥܢܝ ܝܗܘܐ. ܐܠܗܐ ܡܘܕܝ ܝܠܗ ܒܐܡܪܐ ܒܬܪ ܗܕܐ؟ أصلا ܐܠܗܐ ܠܐ ܝܠܗ ܡܫܡܘܥܐ ܠܡܘܫܐ. ܐܠܗܐ ܠܐܟܐ ܒܥܐ ܡܙܒܛ ܩܐ ܡܘܫܐ ܩܕ ܗܘ ܝܠܗ ܐܠܗܐ ܚܝܐ. ܟܠܗ ܥܓܒܘܝܬ̈ܐ ܒܬ ܥܒܕ ܠܗܘܢ ܐܠܗ ܩܕ ܡܙܒܛ ܗܘ ܝܠܗ ܐܠܗܐ ܚܝܐ. ܠܐ ܝܠܗ ܗܘ ܐܠܗܐ ܕܒܩܪܝܐ ܝܗܘܐ. ܐܢܐ ܝܘܢ ܐܫܘܪ ܐܠܗܐ، ܐܢܐ ܝܘܢ ܐܠܗܐ ܚܝܐ. ܩܐ ܡܘܫܐ ܠܐ ܝܠܗ ܓܘܘܒܐ ܡܘܫܐ ܠܫܡܗ. ܐܚܟܝ ܡܘܕܝ ܝܠܗ ܒܥܒܕܐ؟ ܡܚܙܘܝܐ ܝܠܗ ܐܪܒܥܐ ܥܓܒܘܝܬ̈ܐ. ܗܪ ܕܗܝ ܥܕܢܐ، ܗܪ ܕܐܢܝ ܕܩܝܩ̈ܐ ܡܚܙܘܝܐ ܝܠܗ ܐܪܒܥܐ ܥܓܒܘܝܬ̈ܐ. ܚܙܝܡܘܢ ܐܠܗܐ ܡܘܕܝ ܝܠܗ ܒܥܒܕܐ ܒܡܘܫܐ ܠܐܟܐ. ܠܐ ܝܠܗ ܓܘܘܒܐ ܠܒܘܩܪܗ ܐܨܠܝܐ. ܩܕ ܐܢܝ ܐܢܫ̈ܐ ܕܝܗ ܒܬ ܐܡܪܝ ܩܐ ܡܘܫܐ، ܐܠܗܐ ܝܗܘܐ ܠܐ ܦܝܫ ܠܗ ܚܙܝܐ ܐܠܘܟ. ܒܐܡܪܐ ܘܐܡܝܪܗ ܐܠܗ ܡܪܝܐ ܠܐܟܐ ܡܢܕܪܫ، ܚܒܪܐ ܕܡܪܝܐ ܡܦܠܘܚܐ ܝܠܗ ܐܫܥܝܐ ܢܒܝܐ. ܡܘܫܐ ܢܒܝܐ ܠܐ ܝܠܗ ܪܦܘܝܐ ܐܝܕܐ ܡܢ ܕܐܗܐ ܚܒܪܐ ܕܝܗܘܐ. ܐܚܪܢܐ ܡܣܠܐ ܚܫܬܐ ܚܫܬܐ ܝܠܗ، ܠܐ ܝܠܗ؟ ܗܘ ܡܢܕܝ ܝܠܗ ܟܬܝܒܐ، ܐܢ ܟܬܒܐ ܟܬܝܒܐ ܝܠܗ ܪܒܐ ܪܒܐ ܫܢ̈ܐ ܡܢ ܒܬܪ ܬܦܩܬܗ ܒܐܠܗܐ. ܗܕܐ ܓܘ ܕܐܢܝ ܡܢܕܝ ܝܠܗ ܫܘܪܐ ܒܟܬܒܐ ܐܢ مذكرات ܕܝܗ، diary ܕܝܗ، ܡܘܫܐ ܢܒܝܐ. ܪܒܐ ܫܢ̈ܐ ܥܒܝܪܐ ܝܢܐ ܡܢ ܒܬܪ ܕܝܠܗ ܒܬܦܩܐ ܒܐܠܗܐ ܓܘ ܛܘܪܐ ܣܝܢܝ، ܝܢ ܛܘܪܐ ܗܘܪܝܒ ܝܗܘܐ ܫܡܗ ܕܓܘ ܡܨܪ. ܐܡܝܪܗ ܡܢܝ ܒܫܡܥܐ ܗܕܝܐ ܐܠܝ؟ ܗܘ ܗܪ ܚܝܫܐ ܝܠܗ ܠܕܗܝ ܪܢܐ ܕܝܗ. ܗܪ ܝܗܘܐ، ܝܗܘܐ ܡܘܦܠܚܐ ܝܠܗ. ܘܐܢܐ ܕܝܢ ܕܐ ܫܘܚܠܦܘܢ ܝܗܘܐ ܝܠܗ ܡܪܝܐ. ܙܐ ܠܐܟܐ ܐܡܪ ܠܗ، ܘܐܡܝܪܗ ܐܠܗ ܡܪܝܐ: ܡܘܕܝ ܝܠܗ ܐܗܐ ܒܐܝܕܘܟ؟ ܘܐܡܝܪܗ ܚܘܛܪܐ. ܘܐܡܝܪܗ: ܪܦܝ ܠܗ ܠܐܪܥܐ، ܘܪܘܦܝ ܠܗ ܠܐܪܥܐ ܘܗܘܐ ܠܗ ܚܘܘܐ. ܘܥܪܩ ܠܗ ܡܘܫܐ ܡܢ ܩܡܗ. ܘܐܡܝܪܗ ܡܪܝܐ ܝܗܘܐ ܠܡܘܫܐ: ܦܫܛ ܐܝܕܘܟ ܘܕܒܘܩ ܒܛܘܦܪܗ. ܘܦܘܫܛ ܠܗ ܐܝܕܗ ܘܕܒܩ ܠܗ ܒܝܗ ܘܗܘܐ ܠܗ ܚܘܛܪܐ ܒܐܝܕܗ. ܚܕ ܥܓܒܘܬܐ ܕܐܠܗܐ ܡܚܙܘܝܐ ܝܠܗ ܩܐ ܡܘܫܐ ܢܒܝܐ ܩܕ ܐܡܪ ܩܐ ܕܝܗ: ܐܝܡܢ ܐܢܐ ܐܡܝܪܝ ܫܡܝ ܝܗܘܐ ܐܫܪ، ܐܢܐ ܝܘܢ ܐܠܗܐ ܚܝܐ، ܚܕ ܐܠܗܐ ܡܝܬܐ، ܚܕ ܐܠܗܐ ܕܨܢܡ̈ܐ، ܕܩܝܡܝܬ̈ܐ، ܐܢܐ ܫܘܠܢ̈ܐ ܠܐ ܥܒܕ ܠܗܘܢ. ܟܠܝ ܡܙܒܛܢ ܩܐ ܕܝܗ ܩܕ ܐܢܐ ܝܘܢ ܐܠܗܐ ܚܝܐ. ܟܠ ܡܢܕܝ ܕܛܠܒ ܠܒܝ ܡܨܢ ܥܒܕܢ. ܒܐܡܪܐ ܩܐ ܕܝܗ: ܡܘܕܝ ܝܠܗ ܓܘ ܐܝܕܘܟ؟ ܒܐܡܪܐ ܩܘܦܠܐ ܝܠܗ، ܚܘܛܪܐ ܓܘ ܐܝܕܝ. ܒܐܡܪܐ ܪܦܝ ܠܗ ܠܐܪܥܐ. ܐܝܡܢ ܪܦܘܝܐ ܝܠܗ ܡܘܫܐ ܠܐܪܥܐ ܚܘܛܪܐ ܕܝܗ ܡܢܟܣܐ ܗܘܐ ܠܗ ܚܘܘܐ. ܩܐ ܡܘܫܐ ܒܐܡܪܐ ܕܒܘܩ ܡܢ ܛܘܦܪܗ، ܫܩܘܠ ܠܗ ܒܐܝܕܘܟ. ܐܝܡܢ ܒܥܪܩܐ ܝܠܗ ܡܢ ܬܡܐ ܡܘܫܐ. ܒܐܡܪܐ ܐܠܗܐ ܩܐ ܕܗ، ܝܠܐ ܐܟܐ. ܒܐܡܪܐ ܩܐ ܕܝܗ ܕܒܘܩ ܠܗ ܗܘ ܚܘܘܐ ܒܛܘܦܪܗ. ܡܘܫܐ ܒܓܢܝܐ ܝܠܗ ܐܠܬܚ ܒܕܒܩܐ ܠܗ ܒܛܘܦܪܐ، ܒܚܘܘܐ. ܘܚܘܘܐ ܓܘ ܐܝܕܗ ܗܘܐ ܠܗ ܚܘܛܪܐ ܚܕܐ ܓܗܐ ܐܚܪܬܐ. ܠܐܟܐ ܐܠܗܐ ܠܐ ܝܠܗ ܒܟܠܝܐ، ܡܚܙܘܝܐ ܝܠܗ ܩܐ ܕܝܗ ܚܕܐ ܥܓܒܘܬܐ ܐܚܪܬܐ. ܘܩܕ ܗܡܢܝ ܦܝܫ ܠܗ ܚܙܝܐ ܐܠܘܟ ܡܪܝܐ ܐܠܗܐ ܕܒܒܘ̈ܬܝܗܝ، ܐܠܗܐ ܕܐܒܪܗܡ، ܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ. ܘܐܡܝܪܗ ܡܪܝܐ ܐܠܗ ܡܢܕܪܫ: ܕܡܥܒܪ ܐܝܕܘܟ ܓܘ ܐܘܒܘܟ. ܐܝܡܢ ܐܠܗܐ ܡܚܙܘܝܐ ܝܠܗ ܐܗܐ ܥܓܒܘܬܐ، ܡܢܕܪܫ ܫܡܐ ܕܡܪܝܐ ܡܘܫܐ ܡܬܘܝܐ ܠܗ ܓܘ ܦܘܡܐ ܕܐܠܗܐ. ܠܐ ܝܠܗ ܒܢܚܦܐ ܐܢܫܐ. What a deception. ܝܥܢܝ Moshe's deception is remarkable، ܒܠܫܢܐ ܐܢܓܠܣܢܝܐ ܐܡܪܝ ܠܗ. ܒܬܪ ܟܠܗ ܐܢ ܗܡܙܡܝܬ̈ܐ ܗܡܙܘܡܐ ܝܠܗ ܡܢܗ، ܐܝܢܐ ܗܘ ܗܠܐ ܕܒܝܩܐ ܝܠܗ ܓܘ ܚܝܠܗ ܫܡܐ ܕܝܗܘܐ، ܝܢ ܡܪܝܐ. ܙܐ ܒܬܪ ܕܐܗܐ ܚܘܛܪܐ ܥܒܕܘ ܠܗ ܚܘܘܐ، ܒܥܪܩܐ ܝܠܗ ܩܡܬܐ، ܒܬܪ ܕܐܗܐ ܒܫܩܠܐ ܒܐܝܕܗ ܗܘܐ ܠܗ ܡܢܕܪܫ ܚܘܘܐ، ܗܘܐ ܠܗ ܚܘܛܪܐ. ܡܘܫܐ ܢܒܝܐ ܒܟܬܒܐ ܝܠܗ، ܒܐܡܪܐ ܝܠܗ: ܘܐܡܝܪܗ ܡܪܝܐ ܠܡܘܫܐ. ܝܥܢܝ ܐܡܝܪܗ ܝܗܘܐ ܠܡܘܫܐ ܚܕܐ ܓܗܐ ܐܚܪܬܐ: ܦܫܛ ܐܝܕܘܟ ܘܕܒܘܩ، ܦܫܛ، ܦܓܠܝܬܘܢ ܠܝ. ܒܐܡܪܐ: ܕܡܥܒܪ ܐܝܕܘܟ ܓܘ ܐܘܒܘܟ. ܡܘܥܒܪܐ ܠܗ ܐܝܕܗ ܓܘ ܐܘܒܗ، ܦܘܠܛܐ ܠܗ، ܘܗܐ ܐܝܕܗ ܓܘܪܒܢܬܐ، ܝܥܢܝ ܓܪܒܐ ܢܦܝܠܐ ܗܘܐ ܒܐܝܕܗ ܕܡܘܫܐ. ܝܥܢܝ ܡܘܓܕܠܬܐ ܗܘܐ، ܓܪܒܐ ܢܦܝܠܐ ܗܘܐ ܒܝܗ. ܒܬܪ ܕܡܢܕܪܫ ܗܘܝܬܐ ܡܟ ܬܠܓܐ. ܘܐܡܝܪܗ ܡܢܕܪܫ، ܝܥܢܝ ܐܠܗܐ ܡܢܕܪܫ ܐܡܝܪܗ: ܐܝܕܘ، ܡܕܥܪ ܐܝܕܘܟ ܓܘ ܐܘܒܘܟ. ܡܘܥܒܪܐ ܠܗ ܐܝܕܗ ܓܘ ܐܘܒܗ ܘܦܘܠܛܐ ܠܗ ܡܢ ܐܘܒܗ، ܘܗܐ ܕܝܪܬܐ ܐܝܟ ܒܣܪܐ. ܝܥܢܝ ܐܠܗܐ ܩܕ ܡܙܒܛ، ܬܪܝ ܓܗ̈ܐ ܡܙܒܛ ܩܐ ܡܘܫܐ ܩܕ ܗܘ ܝܠܗ ܐܠܗܐ ܚܝܐ. ܚܕ ܐܠܗܐ ܚܝܐ ܟܠ ܡܢܕܝ ܕܦܩܕ ܓܪܓ ܦܐܫ ܡܘܟܡܠܐ. ܠܐ ܝܠܗ ܐܠܗܐ ܨܢܡܐ، ܠܐ ܝܠܗ ܐܠܗܐ ܡܝܬܐ، ܠܐ ܝܠܗ ܗܘ ܝܗܘܐ ܕܝܬ ܐܢܬ ܒܐܡܪܐ ܝܗܘܐ ܝܠܗ. ܝܥܢܝ ܒܚܒܪ̈ܢܐ ܒܥܡܠ ܒܥܐ ܡܙܒܛ ܩܐ ܡܘܫܐ ܢܒܝܐ ܩܕ ܗܘ ܝܠܗ ܐܠܗܐ ܚܝܐ. ܒܐܡܪܐ ܐܝܕܘܟ ܦܫܛ ܠܗ ܓܘ ܐܘܒܘܟ، ܦܫܘܛܐ ܝܠܗ، ܦܠܘܛܐ ܝܠܗ، ܐܝܢܐ ܓܪܒܢܬܐ ܗܘܝܬܐ ܡܟ ܬܠܓܐ. ܒܐܡܪܐ ܝܠܗ ܩܐ ܡܘܫܐ ܚܕܐ ܓܗܐ ܐܚܪܬܐ ܦܫܛ ܠܗ ܐܝܕܘܟ ܓܘ ܐܘܒܘܟ، ܦܫܘܛܐ ܚܕܐ ܓܗܐ، ܦܠܘܛܐ ܝܠܗ، ܐܝܢܐ ܕܝܪܬܐ ܒܣܪܐ ܥܠܗ ܘܐܝܕܗ ܪܒܐ ܫܦܝܪܬܐ ܗܘܝܬܐ ܝܠܗ. ܒܐܡܪܐ ܦܘܠܛܐ ܠܗ ܡܢ ܥܘܒܗ ܘܗܐ ܕܪܬܐ ܐܝܟ ܒܣܪܗ. ܠܐܟܐ ܐܠܗܐ ܠܐ ܝܠܗ ܒܟܐ، ܒܥܝܐ ܝܠܗ ܛܘܦܣܐ ܬܠܬܐ. ܒܐܡܪܐ ܝܠܗ ܒܬ ܗܘܝܐ، ܐܢ ܠܐ ܗܡܢܝ ܐܠܘܟ. ܝܥܢܝ ܐܠܗܐ ܒܐܡܪܐ ܩܐ ܡܘܫܐ، ܐܢ ܐܢܐ ܦܪܥܘܢ ܘܐܢܫ̈ܐ ܕܝܗ ܠܐ ܗܡܢܝ ܐܠܘܟ، ܫܡܥܝ ܠܩܠܐ ܕܢܝܫܢܩܐ ܩܕܡܝܐ، ܝܥܢܝ ܐܗܐ ܥܓܒܘܬܐ ܕܐܢܐ ܥܒܝܕܐ ܠܝ ܐܠܘܟ، ܠܐ ܗܡܢܝ ܐܠܘܟ، ܘܠܐ ܫܡܥܝ ܠܩܠܐ ܕܢܝܫܢܩܐ ܩܕܡܝܐ، ܒܬ ܗܡܢܝ ܙܐ ܠܩܠܐ ܕܢܝܫܢܩܐ ܐܚܪܝܐ. ܝܥܢܝ ܐܗܐ ܕܗܘ ܐܝܕܗ ܡܘܪܐ ܠܗ ܓܘ ܥܘܒܗ. ܒܬ ܗܘܝܐ، ܐܢ ܠܐ ܗܡܢܝ ܐܘܦ ܠܬܪܘܝ ܕܐܢܐ ܥܓܒܘܝܬ̈ܐ ܕܐܢܐ ܢܝܫܢܩ̈ܐ، ܘܠܐ ܫܡܥܝ ܠܩܠܘܟ، ܗܝܓܗ ܫܩܠܬ ܡܢ ܡܝ̈ܐ ܕܢܗܪܐ، ܘܬܦܚܬ ܠܒܪܙܐ، ܒܬ ܗܘܝ ܡܝ̈ܐ ܕܫܩܠܬ ܡܢ ܢܗܪܐ، ܒܬ ܗܘܝ ܙܐ ܕܡܐ ܒܒܪܙܐ. ܒܐܡܪܐ ܚܕ ܟܦܐ ܕܡܝ̈ܐ ܫܩܘܠ ܡܢ ܕܗܘ ܟܣ ܚܕ ܢܗܪܐ ܝܗܘܐ ܟܠܝܐ ܡܘܫܐ ܢܒܝܐ. ܒܐܡܪܐ ܩܐ ܕܝܗ ܫܩܘܠ ܚܕ ܟܦܐ، ܝܥܢܝ ܚܕ ܐܝܕܐ ܕܡܝ̈ܐ، ܘܪܦܝ ܠܗ ܠܐܪܥܐ ܒܪܘܣܬܐ. ܡܘܫܐ ܒܫܩܠܐ ܝܠܗ، ܥܠ ܒܠ ܕܡܐ ܗܘܝܐ ܝܠܗ. ܡܝ̈ܐ ܒܚܕܪܢ ܠܕܡܐ. ܒܬܪ ܐܢܐ ܬܠܬܐ ܥܓܒܘܝܬ̈ܐ ܕܐܠܗܐ ܡܚܙܘܝܐ ܝܠܗ ܩܐ ܡܘܫܐ ܢܒܝܐ، ܩܕ ܐܬܢ ܐܢܝ ܐܢܫ̈ܐ ܕܝܘܟ، ܐܢ ܐܡܪܝ ܩܐ ܕܝܘܟ ܐܬܢ ܝܗܘܐ ܠܐ ܦܝܫ ܠܗ ܚܙܝܐ ܐܠܘܟ، fine. ܣܒܒ ܝܗܘܐ ܠܝܬܢ ܓܘ ܐܝܬܘܬܐ. ܝܗܘܐ ܡܥܢܝܐ ܝܠܗ ܐܒܕܝܢܝܐ، ܝܠܗ ܚܕ صفة ܕܝܝ. ܕܐܬܐ ܐܢܐ ܡܙܒܛܢ ܩܐ ܕܝܘܟ ܩܕ ܐܢܐ ܝܘܢ ܐܠܗܐ ܚܝܐ. ܐܢܐ ܬܠܬܐ ܥܓܒܘܝܬ̈ܐ ܡܚܙܘܝܐ ܝܠܗ ܩܐ ܡܘܫܐ. ܐܝܢܐ ܡܘܫܐ، ܗܘ ܝܪܐ ܒܙܟܪ، ܗܘ ܝܗܘܐ ܩܐ ܒܒܗ ܠܐ ܝܗܒܠ ܗܘܐ ܠܗ. ܐܘܐ ܝܗܘܐ ܝܗܘܐ ܐܠܗܐ ܕܝܗܘܕܝܘܬܐ ܩܐ ܕܪ̈ܐ ܕܪ̈ܐ. ܘܐܗܐ Torah، Old Testament، ܥܬܝܩܬܐ ܥܬܝܩܬܐ ܕܝܗܘܕܝ̈ܐ، ܗܝ ܩܕܡܝܬܐ ܕܝܢܐ ܒܚܒܫܐ ܐܚܟܝ ܐܢܐ ܚܡܫܐ ܟܬܒ̈ܐ ܕܡܘܫܐ ܢܒܝܐ ܟܬܝܒܐ ܝܠܗ، ܫܢ̈ܐ ܡܢ ܒܬܪ ܕܝܠܗ ܒܬܦܩܐ ܒܐܠܗܐ، ܟܠܗ ܐܚܟܝ ܚܒܪܐ ܕܝܗܘܐ ܝܠܗ ܓܘܗ. ܠܐܟܐ ܠܐ ܝܬܘܢ ܒܚܙܝܐ ܡܘܕܝ ܚܠܛܐ ܡܘܫܐ ܢܒܝܐ ܥܒܝܕܐ ܝܠܗ؟ ܕܪܩܘܒܠ ܕܪܙܝܐ ܕܐܠܗܐ، ܩܐ ܬܪܝ ܡܢ ܦܘܩܕܢ̈ܐ ܕܝܗ، you shall not kill, you shall not use my name in vain، ܠܐ ܡܦܠܚܬ ܫܡܝ ܒܕܘܓܠܐ، ܘܠܐ ܩܛܠܬ. ܐܢܐ ܫܡܝܛܐ ܠܗ ܝܗܘܐ، ܡܘܫܐ ܢܒܝܐ، ܕܝܠܢܐܝܬ ܡܦܠܚܬܐ ܕܚܕ ܫܡܐ ܐܚܪܢܐ ܕܪܩܘܒܠ ܫܡܐ ܐܨܠܝܐ ܕܐܠܗܐ، ܐܘܦ ܐܗܐ ܩܘܠܐ ܕܐܠܗܐ، ܡܛܠܒ ܕܐܠܗܐ ܫܡܝܛܘ ܠܗ. ܘܩܡܘܕܝ ܝܠܗ ܟܠܝܐ ܠܕܪܘܙܐ ܕܦܪܕܝܣܐ ܐܢܐ، it's beyond me. ܡܢܝ ܐܢܐ ܫܘܠܢ̈ܐ ܥܒܕ ܗܘܐ ܠܗܘܢ ܕܪܩܘܒܠ ܕܐܠܗܐ، ܐܠܗܐ ܠܐ ܟܪܒ ܗܘܐ ܡܢܗ؟ ܐܠܗܐ ܚܕ ܒܘܩܪܐ ܠܐ ܒܚܫܒܐ ܐܘܦ ܚܕ ܡܢܢ ܡܨܐ ܓܘܘܒ ܠܗ. ܐܠܗܐ ܪܙܝܐ ܕܐܠܗܐ. ܐܠܗܐ ܚܕ ܐܢܫܐ، ܚܕ ܐܠܗܐ ܡܥܓܒܢܐ ܝܠܗ. ܠܐ ܡܕܪܟܢܐ ܝܠܗ. ܠܐ ܡܨܬ ܦܪܡܬ ܠܗܘܢ ܫܘܠܢ̈ܐ ܕܐܠܗܐ. ܚܕ ܐܠܗܐ ܡܕܪܟܢܐ ܝܠܗ. ܐܢ ܥܡ ܟܠ ܕܐܗܐ، ܡܘܫܐ ܡܘܝܐ ܠܙܝܢܐ ܓܘܪܐ ܐܠܢ ܐܚܢܢ ܐܫܘܪ̈ܝܐ، ܥܠ ܐܒܗ̈ܬܢ ܩܕܡܝ̈ܐ، ܕܝܕܝ ܥܒܝܕܘ ܗܝ ܗܝܡܢܘܬܐ ܩܕܡܝܬܐ ܒܐܠܗܐ ܐܫܘܪ، ܚܕ ܗܝܡܢܘܬܐ ܒܚܢܦܘܬܐ. ܘܗܠ ܐܕܝܐ ܐܢܐ ܫܘܠܢ̈ܐ، ܐܢܐ ܟܬܝܒ̈ܬܐ ܕܡܘܫܐ ܢܒܝܐ ܕܝܠܗ ܟܬܝܒܐ، ܐܝܢܐ ܩܛܝܥܐ ܐܚܢܢ ܐܬܘܪ̈ܝܐ ܚܝܠܚ ܪܒܐ ܡܢ ܕܐܗܐ ܩܛܝܥܐ ܕܢܘܟܪ̈ܝܐ ܡܚܝܘ ܝܢܐ ܥܠܢ، ܥܠ ܫܡܢ، ܥܠ ܐܨܠܝܘܬܢ، ܥܠ ܗܝܡܢܘܬܢ ܐܨܠܝܬܐ، ܘܥܠ ܥܕܬܢ ܡܕܢܚܝܬܐ. ܒܬܪ ܕܐܗܐ، ܒܬܪ ܕܝܠܗ ܦܪܩܐ ܡܚܙܘܝܬܐ ܕܐܢܐ ܬܠܬܐ ܥܓܒܘܝܬ̈ܐ، ܡܘܫܐ ܐܚܪܢܐ ܛܠܝܩܬܐ ܝܠܗ ܐܠܗ. ܡܘܕܝ ܝܠܗ ܒܐܡܪܐ ܩܐ ܐܠܗܐ؟ ܒܐܡܪܐ ܘܐܡܝܪܗ ܡܘܫܐ ܠܡܪܝܐ، ܗܠ ܠܐܟܐ ܠܐ ܝܠܗ ܢܚܝܦܐ. ܐܢܐ ܠܐ ܝܘܢ ܒܚܫܒܐ ܡܘܫܐ ܐܝܡܢ ܕܝܠܗ ܓܘܘܒܐ ܩܐ ܐܠܗܐ ܡܦܠܘܚܐ ܝܠܗ ܚܒܪܐ ܕܝܗܘܐ. ܠܐܟܐ ܓܪܓ ܡܘܫܐ ܐܡܝܪܗ ܠܐܠܗܐ. ܐܚܟܝ ܡܘܫܐ ܐܝܡܢ ܕܝܠܗ ܟܬܝܒܐ ܟܬܝܒܬܐ Old Testament، ܐܘܐ ܐܠܗܐ، he made a personal decision ܩܕ ܚܒܪܐ ܕܐܠܗܐ ܠܐ ܡܦܠܚ ܠܗ ܓܘ ܕܐܢܝ ܟܬܒ̈ܐ ܕܝܗ. ܚܕ ܚܕ ܓܗܐ ܒܚܙܝܬܘܢ ܠܗ ܡܘܕܝ ܚܕ ܒܐܡܪܐ ܡܦܠܘܚܐ ܝܠܗ ܚܒܪܐ ܕܐܠܗܐ، ܐܠܗܐ، ܐܠܗܐ ܐܚܟܝ. ܝܥܢܝ ܒܬܪ ܒܬܟܪܐ ܝܠܗ، ܒܕܝܪܐ ܝܠܗ ܡܢܕܪܫ، ܐܡܝܪܗ ܡܪܝܐ، ܡܢܕܪܫ ܐܡܝܪܗ ܝܗܘܐ، ܝܗܘܐ، ܝܗܘܐ ܩܐ ܕܝܝ. ܠܐܟܐ ܕܚܙܝ ܡܘܕܝ ܒܐܡܪܐ، ܒܬܪ ܕܐܢܐ ܬܠܬܐ ܥܓܒܘܝܬ̈ܐ ܐܠܗܐ ܡܚܙܘܝܐ ܝܠܗ ܩܐ ܕܝܝ ܩܕ ܡܙܒܛ ܝܠܗ ܐܚܟܝ ܗܘ ܐܠܗܐ ܚܝܐ. ܒܐܡܪܐ ܝܠܗ ܘܐܡܝܪܗ ܡܘܫܐ ܠܡܪܝܐ، ܦܪܦܘܠܐ ܝܘܢ ܝܐ ܡܪܝ، ܠܐ ܝܘܢ ܐܢܫܐ ܕܗܡܙܡܢ̈ܐ ܐܢܐ، ܐܘܦ ܡܢ ܬܡܠ، ܐܘܦ ܡܢ ܝܘܡܐ ܐܚܪܢܐ، ܐܘܦ ܡܢ ܗܝܓܗ ܕܗܘܡܙܡ ܠܘܟ ܥܡܝ ܪܓܘܟ، ܣܒܒ ܕܝܩܘܪܐ ܕܦܘܡܐ ܘܝܩܘܪܐ ܕܠܫܢܐ ܝܘܢ. ܠܐܟܐ ܡܘܫܐ ܢܒܝܐ ܦܪܦܘܠܐ ܒܐܠܗܐ. ܝܥܢܝ ܒܚܒܪܐ ܐܚܪܢܐ ܒܐܡܪܐ ܝܐܒܐ ܠܐ ܕܒܩܬ ܠܗ ܥܠܝ. ܒܐܡܪܐ ܣܒܒ ܐܢܐ ܗܡܙܡܢ̈ܐ ܕܝܝ ܦܠܛܝ ܡܢ ܦܘܡܝ ܝܩܘܪܐ، ܣܒܒ ܝܗܘܐ ܦܠܬܟ، stutter ܝܥܒܕ ܗܘܐ ܡܘܫܐ ܢܒܝܐ. ܠܐܟܐ ܕܘܠܗ ܡܙܒܘܛܐ ܩܐ ܐܠܗܐ. ܒܐܡܪܐ ܠܐ ܕܒܩܬ ܠܗ ܥܠܝ ܐܓܝ. ܠܐ ܝܠܗ ܒܐܡܪܐ ܐܓܝ ܒܠܫܢܐ ܬܘܪܟܝܐ. ܝܥܢܝ ܒܐܡܪܐ ܝܠܗ ܦܪܦܘܠܐ ܝܘܢ ܝܐ ܡܪܝ، ܠܐ ܝܘܢ ܐܢܐ ܕܗܡܙܡܢ̈ܐ، ܠܐ ܝܘܢ ܐܢܫܐ ܕܗܡܙܡܢ̈ܐ ܐܢܐ. ܝܥܢܝ ܠܐ ܝܘܢ ܚܕ ܐܢܫܐ ܡܠܠܐ، ܚܕ ܐܢܫܐ ܕܗܡܙܡ ܗܡܙܡܝܬ̈ܐ ܨܦܝ̈ܐ. ܩܠܐ ܕܐܟܝ ܝܠܗ ܒܐܡܪܐ ܡܘܫܐ؟ ܒܐܡܪܐ ܐܘܦ ܡܢ ܬܡܠ ܐܘܦ ܡܢ ܝܘܡܐ ܐܚܪܢܐ. ܝܥܢܝ ܗܐ ܡܢ ܕܥܒܪ، ܠܐ ܝܠܗ ܩܘܡܐ ܥܠܝ ܕܗܕܝܐ ܐܢܐ ܟܠܝܢ ܩܡ ܗܘܙܘܪ ܕܝܘܟ، ܠܐ ܡܨܝܐ ܗܡܙܡܢ، ܠܐ ܡܨܝܢ express ܥܒܕܢ ܓܢܝ ܩܐ ܕܝܘܟ ܒܨܦܝܘܬܐ. ܒܐܡܪܐ ܗܘܝ ܠܗ ܚܕ ܒܨܘܪܘܬܐ ܕܝܝ، ܐܢܐ ܠܐ ܝܘܢ ܚܕ ܐܢܫܐ ܗܡܙܡܢܐ ܡܢ ܬܡܠ ܘܡܢ ܕܗܘ ܝܘܡܐ ܐܚܪܢܐ. ܝܥܢܝ ܡܢ ܩܕܡ ܥܕܢܐ ܐܢܐ stutter، ܦܠܛܐ ܝܘܢ، ܚܒܪ̈ܢܐ ܠܐ ܦܠܛܝ ܕܘܙ ܡܢ ܦܘܡܝ، ܘܠܐ ܝܘܢ ܚܕ ܐܢܫܐ ܗܡܙܡܢܐ. ܠܐ ܕܒܩܬ ܠܗ ܥܠܝ ܐܢܐ ܡܣܠܐ. ܐܘܦ ܡܢ ܗܝܓܗ ܕܗܘܡܙܡ ܠܘܟ ܥܡ ܪܝܓܘܟ، ܣܒܒ ܕܝܩܘܪܐ ܕܦܘܡܐ ܘܝܩܘܪܐ ܕܠܫܢܐ ܝܘܢ. ܠܐܟܐ ܡܘܫܐ ܡܟܪܘܬܐ ܝܠܗ ܓܢܗ ܡܢ ܐܝܕܐ ܕܐܠܗܐ. ܩܕ ܐܡܪ ܩܐ ܐܠܗܐ ܐܢ ܨܒܘܬܝܬ̈ܐ ܡܘܚܙܝܐ ܠܘܟ ܩܐ ܕܝܝ ܥܓܒܘܝܬ̈ܐ، I believe in them، ܐܢܬ ܝܘܬ ܐܠܗܐ ܚܝܐ. ܐܝܢܐ ܡܢ ܣܒܒ ܕܐܢܐ ܠܐ ܝܘܢ ܚܕ ܐܢܫܐ ܗܡܙܡܢܐ، ܐܢ ܗܡܙܡܝܬ̈ܐ ܕܝܢܐ ܦܠܛܐ ܡܢ ܦܘܡܝ ܠܐ ܕܒܩܬ ܠܗ ܥܠܝ، ܡܪܝ. ܣܒܒ ܐܢܐ ܠܐ ܝܘܢ ܚܕ ܐܢܫܐ ܡܠܠܐ ܗܡܙܡܢܐ ܡܐܟ ܐܚܪ̈ܢܐ ܕܝܢܐ ܐܬܝܐ ܡܩܘܝܐ ܝܢܐ ܠܒܠܒܢ ܒܗܡܙܡܬܐ، ܒ how they express themselves to others. ܐܢܐ ܠܐ ܝܘܢ ܡܢ ܕܐܢܝ ܐܢܫ̈ܐ. ܠܐܟܐ ܡܘܫܐ ܡܟܘܦܐ ܝܠܗ ܪܫܐ ܩܐ ܐܠܗܐ، ܝܥܢܝ ܒܚܒܪܐ ܠܐ ܝܠܗ ܒܐܡܪܐ ܐܢܬ ܕܘܙ ܝܘܬ. ܐܢܐ ܐܢ ܡܢܕܝܢ̈ܐ ܕܝܢ ܥܒܕܐ، ܠܐ ܝܘܢ ܗܡܘܢܐ ܒܕܐܢܝ ܥܓܒܘܝܬ̈ܐ ܕܝܘܟ، ܝܢ ܚܒܪܐ ܫܡܘܟ ܐܫܪ ܡܦܠܘܚܐ ܝܘܢ ܚܒܪ̈ܢܐ ܐܚܪ̈ܢܐ، ܐܝܐ ܠܐ ܝܠܗ ܒܐܡܪܐ ܩܡ ܐܠܗܐ. ܠܐ ܝܠܗ ܒܐܡܪܐ ܐܢܐ ܒܬ ܡܦܠܚܢ ܒܕܥܬܝܕ ܚܕ ܫܡܐ ܐܚܪܢܐ ܩܐ ܕܝܘܟ. ܫܡܘܟ ܡܬܢ ܠܗ ܝܗܘܐ. ܐܚܟܝ ܝܗܘܐ ܡܝܬܘܝܐ ܝܠܗ ܓܘ ܕܗܘ ܓܓܠܐ، ܐܝܡܢ ܐܡܪܐ ܝܠܗ ܩܐ ܐܠܗܐ، ܩܕ ܐܢܝ ܐܢܫ̈ܐ ܕܝܝ ܐܝܡܢ ܨܠܢ ܐܡܪܢ ܐܢܐ ܬܦܩ ܠܝ ܒܐܠܗܐ، ܒܬ ܐܡܪܝ ܩܐ ܕܝܝ ܐܡܘܕ ܐܠܗܐ ܝܠܗ؟ ܐܡܪܝ، ܐܝܡܢ ܐܡܪܢ ܩܐ ܕܝܗ ܩܕ ܐܠܗܐ ܐܫܘܪ ܬܦܩ ܠܗ ܒܝܝ، ܗܝ، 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 ܙܐ ܡܘܕܝ ܥܒܕܝ ܒܪܫܝ، ܪܫܝ ܒܫܡܛܝ ܠܗ. ܒܬ ܐܡܪܝ ܩܐ ܕܝܗ ܐܚܢܢ ܠܐ ܗܡܢܚ ܐܠܘܟ، ܣܒܒ ܝܗܘܐ ܠܐ ܦܝܫ ܠܗ ܚܙܝܐ ܐܠܘܟ. ܝܥܢܝ ܗܘ ܝܗܘܐ ܕܝܗ ܠܐ ܦܝܫ ܠܗ ܚܙܝܐ ܐܠܘܟ. ܐܢܬ ܠܐܟܐ ܡܕܟܘܪܐ ܕܚܕ ܐܠܗܐ ܫܡܗ ܐܫܘܪ، ܐܫܪ، ܐܚܢܢ ܡܘܕܝ ܝܕܥܚ ܐܫܘܪ ܡܐܝܟܐ ܝܠܗ؟ ܗܕܟܐ ܒܐܡܪܐ ܩܐ ܐܠܗܐ. ܐܠܗܐ ܠܐ ܝܠܗ ܓܘܘܒܗ ܕܘܙ ܕܘܙ. ܐܚܟܝ ܒܥܝ ܡܙܒܛ ܩܐ ܡܘܫܐ ܩܕ ܗܘ ܝܠܗ ܐܠܗܐ ܚܝܐ. ܐܢܐ ܝܘܢ ܐܠܗܐ ܚܝܐ. ܐܗܝܐ، ܐܫܘܪ، ܚܝܐ. ܗܘ ܝܗܘܐ ܡܚܙܘܝܐ ܩܐ ܕܝܗ ܐܢܝ ܬܠܬܐ ܥܓܒܘܝܬ̈ܐ. ܗܝܓܗ ܐܢ ܡܘܫܐ ܢܒܝܐ ܗܡܘܢܐ ܝܠܗ ܕܐܢܝ ܬܠܬܐ ܥܓܒܘܝܬ̈ܐ، ܗܡܘܢܐ ܝܠܗ. ܒܬܪ ܗܕܐ ܒܬ ܐܬܐ ܠܗ ܦܪܦܘܠܐ ܒܐܠܗܐ، ܒܐܡܪܐ ܝܐܒܐ ܐܢܐ ܝܕܥܢ ܚܠܛܐ ܥܒܕܢ ܓܘ ܕܐܢܝ ܗܡܙܡܝܬ̈ܝ. ܣܒܒ ܐܢܐ ܠܫܢܝ ܝܩܘܪܐ ܝܠܗ، ܐܢܐ ܠܐ ܝܘܢ ܚܕ ܐܢܫܐ ܗܡܙܡܢܐ ܠܒܠܒܢ ܓܘ ܗܡܙܡܝܬ̈ܐ، ܓܘ ܡܡܠܠܐ. ܐܢܐ ܐܢܝ ܡܢܕܝܢ̈ܐ ܒܐܡܪܐ ܝܘܢ، ܝܢ ܣܒܒ ܠܫܢܝ ܒܬ ܦܐܫ ܝܠܗ ܝܩܘܪܐ ܝܠܗ ܓܘ ܦܘܡܝ، ܘܠܐ ܝܘܢ ܨܦܝܝ ܒܪܬܡܐ ܐܢܝ ܚܒܪ̈ܢܐ ܝܢ ܐܢܝ ܫܡܐ ܕܝܘܟ ܠܐ ܡܨܝܐ ܪܬܡܢ ܠܗ ܕܘܙ ܕܘܙ. ܐܝܐ ܚܕ ܐܠܗܐ ܒܥܝܐ ܗܘܐ ܚܕ ܚܘܫܬܐ ܕܡܘܫܐ ܐܠܗܐ ܐܡܝܪܐ ܠܗ ܩܐ ܕܝܝ. So ܚܕ ܓܗܐ ܕܐܡܪ ܩܐ ܕܐܗܐ ܐܚܘܢܐ ܫܡܫܐ ܥܙܝܙܐ، ܠܐ ܝܘܬ ܐܚܟܝ ܐܢܬ puzzled. ܐܢܐ ܐܢ ܟܡܐ ܫܢ̈ܐ، ܐܝܡܢ ܐܢܐ ܫܘܪܢ ܒܩܪܝܐ ܐܢ ܡܣܠܐ ܙܘܕܐ ܡܢ 40 ܫܢ̈ܐ ܡܢ ܩܕܡ ܐܕܝܐ، ܠܐ ܚܕ ܓܗܐ ܘܠܐ ܬܪܝ ܓܗ̈ܐ ܘܠܐ 10 ܓܗ̈ܐ ܩܪܝܐ ܝܘܢ ܘܣܘܪܥܦܐ ܝܘܢ. ܐܢܐ ܐܙܠܢ ܚܒܪܐ ܒܚܒܪܐ. ܘܐܝܡܢ ܕܒܩܢܗ ܡܢ ܟܬܝܒ̈ܬܐ ܐܚܪ̈ܢܐ، ܡܢ ܟܬܒ̈ܐ ܐܚܪ̈ܢܐ. ܐܢܐ ܒܨܘܪܝܬ̈ܐ ܓܘ ܟܬܝܒ̈ܬܐ ܕܡܘܫܐ ܢܒܝܐ ܚܙܝܢ ܪܒܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ. ܗܠܐ ܒܫܢ̈ܐ ܩܕܡܝܐ ܐܢܐ ܦܝܫܢ ܡܘܢܚܣܐ ܒܚܕܟܡܐ ܥܠܢ̈ܐ ܥܕܬܢܝ̈ܐ ܩܡܘ ܐܢ ܗܡܙܡܝܬ̈ܐ ܗܡܙܘܡܐ. ܐܢܐ ܐܡܪܢ ܗܘܐ ܩܐ ܕܝܗ ܐܢ ܗܡܙܡܝܬ̈ܐ ܠܐ ܝܢܐ ܕܝܝ. ܝܢܐ ܓܘܪܬܐ. ܚܘܫ ܦܠܢ ܩܦܠܐܘܢ، ܦܠܢ ܓܪܓܐ ܩܪܝ ܠܗܘܢ، ܒܬܪ ܗܕܐ ܕܗܡܙܡܢܝ. ܝܐ ܙܝ ܗܘܐ ܐܚܪܢܐ ܠܐ ܕܥܪܝ ܗܘܐ. ܣܒܒ ܝܕܥܝ ܗܘܐ ܐܢ ܗܡܙܡܝܬ̈ܐ ܕܘܙ ܝܢܐ ܗܡܙܘܡܐ، ܐܢܐ ܠܐ ܝܢܐ ܗܡܙܡܝܬ̈ܐ ܕܝܝ. ܐܢܐ ܠܐ ܝܢܐ ܚܕܟܡܐ ܒܨܘܪܝܬ̈ܐ ܕܐܢܐ ܡܚܙܘܝܐ ܝܘܢ، ܠܐ ܝܘܢ ܩܪܝܐ ܓܘ ܟܬܒܐ ܩܕܝܫܐ، ܝܢ ܓܘ ܟܬܒܐ ܐܚܪܢܐ ܕܐܢܐ ܡܚܕܢܢܐ ܙܒܢܐ ܕܝܢܐ ܟܬܝܒܐ. So ܩܐ ܕܐܗܐ ܐܚܘܢܢ ܘܩܐ ܟܠ ܐܚܘܢܘ̈ܬܢ ܓܘ ܓܓܠܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܢܐ ܚܠܛܐ ܠܐ ܝܬܘܢ ܐܚܢܘܟܘܢ ܥܒܝܕܐ. ܐܢܐ ܚܠܛܐ ܒܪܝܐ ܝܢܐ ܓܘ ܕܐܗܐ ܐܘܪܝܬܐ ܕܠܫܢܐ ܐܬܘܪܝܐ ܣܦܪܝܐ ܒܐܒܗ̈ܬܢ ܩܕܡܝ̈ܐ. ܣܒܒ ܐܢܝ ܕܗܝ ܥܕܢܐ ܠܐ ܝܗܘܐ ܓܘ ܕܗܝ ܐܟܢܝܘܬܐ ܕܩܝܡܝ ܗܘܘ ܓܘ ܦܬܐ ܕܐܢܝ ܥܠܢ̈ܐ ܥܕܬܢܐ ܕܝܗܘܐ ܝܗܘܕܝ̈ܐ ܝܢ ܦܛܪܝܪܟܝܐ ܐܚܪ̈ܢܐ، ܫܪܝܐ ܡܩܪܘܨܐ ܡܢܗ. ܐܢܝ ܟܠ ܡܢܕܝ ܕܟܬܝܒܐ ܩܐ ܕܝܝ ܡܢ yes sir. أهلا وسهلا. ܕܐܡܪܚ ܠܗܘܢ. ܣܒܒ ܚܙܝܬܘܢ، ܡܢ ܒܬܪ ܡܬܐ ܕܐܫܘܪ ܢܦܠ ܠܗ، ܚܝܠܐ ܦܘܠܝܛܝܩܝܐ ܦܠܛ ܠܗ ܡܢ ܓܘ ܐܝܕܬ̈ܐ ܕܒܢܝ̈ ܐܘܡܬܢ ܐܬܘܪܝܐ. ܗܘܐ ܠܗܘܢ ܚܕܟܡܐ ܐܢܫ̈ܐ ܥܒܪܐ، ܐܢܐ ܣܦܚܝܬ̈ܐ ܗܘܐ ܠܗܘܢ ܠܐܪܥܐ ܕܐܫܘܪ ܒܝܢ ܡܠܬ ܐܡܘܬ̈ܐ ܢܘܟܪ̈ܝܐ، ܡܘܬܐ ܠܗܘܢ ܚܘܬ ܓܫܩܬܐ ܪܒܐ ܚܝܠܢܬܐ ܥܠ ܕܐܢܐ ܐܫܘܪ̈ܝܐ ܕܝܢ، ܘܝܗܘܕܝ̈ܐ ܘܝܘܢܝ̈ܐ ܡܘܦܠܚܐ ܛܘܠܘ ܚܕ ܓܪܐ ܪܒܐ ܓܘܪܐ ܩܕ ܐܬܘܪ̈ܝܐ ܡܢܫܝ ܗܘܘ ܠܗ ܫܡܐ ܐܫܘܪܝܐ، ܣܒܒ ܐܡܪܘܢ ܗܘܘ ܩܐ ܕܝܗ ܐܫܘܪ ܝܗܘܐ ܚܕ ܐܠܗܐ ܕܚܢܦܘܬܐ، ܐܚܢܘܟܘܢ ܣܓܝܕܐ ܝܬܘܢ ܐܢܝ ܟܡܐ ܕܪ̈ܐ ܠܚܕ ܐܠܗܐ ܕܚܢܦ̈ܐ، ܥܒܝܕܐ ܗܘܐ ܐܫܘܪ ܚܕ ܐܠܗܐ ܕܨܢܡ̈ܐ، ܡܘܬܒܐ ܗܘܐ ܪܒܐ ܫܡܢ̈ܐ ܥܠܘܗ ܠܐ ܫܪܝܪ̈ܐ. So ܐܢܝ ܕܝܢ ܝܗܘܐ ܓܘ ܙܕܘܥܬܐ، ܓܘ ܐܢܟܪܬܐ ܕܝܘܢ ܡܕܟܪܝ ܗܘܘ ܠܗ ܫܡܐ ܕܐܫܘܪ ܝܢ ܐܫܘܪܝܐ. ܓܘܪܒ ܠܗܘܢ ܡܢܫܝ ܠܗ ܛܘܗܡܢܝܘܬܐ ܕܝܗ. ܘܗܕܟܐ ܐܬܐ ܠܢ ܓܘ ܕܪ̈ܐ، ܗܠ ܕܪ̈ܐ ܡܨܥܝ̈ܐ، ܕܐܢܝ ܚܠܝܦܐ ܥܒܣܝܐ ܐܬܐ ܠܗܘܢ ܓܘ ܡܣܠܐ ܬܡܐ ܐܢܝ ܥܪ̈ܒܝܐ. ܗܝ ܥܕܢܐ ܐܢܝ ܝܠܝܦܐ ܓܘ ܐܘܡܬܢ، ܫܘܪܐ ܒܩܪܝܐ ܬܫܥܝܬܐ ܕܐܘܡܬܢ ܩܕܡܝܬܐ، ܥܕܢܐ ܕܩܕܝܫܐ ܡܪܝ ܐܦܪܝܡ ܘܡܪܝ ܢܪܣܝ ܒܐܢܝ ܥܕܢܬ̈ܐ ܗܘܐ. ܐܢܝ ܬܪܘܢܬܐ ܘܐܚܪ̈ܢܐ ܡܚܕܝܐ ܚܕܟܡܐ ܡܝܛܪܘܦܘܠܝܛܐ ܐܦܣܩܘܦ̈ܐ ܬܪܘܢ ܠܓܢܝܗܝ. ܐܡܪܘ ܝܒܐ ܐܚܢܢ ܝܘܚ ܐܢ ܐܫܘܪܝܐ، ܐܢܐ ܕܘܓܠܐ ܕܝܢܐ ܕܘܓܠܐ ܥܠܢ ܐܢܝ ܟܡܐ ܫܢ̈ܐ ܠܐ ܝܗܘܐ ܫܪܝܪܐ. ܫܘܪܐ ܠܗ ܫܡܐ ܐܫܘܪܝܐ ܡܢܚܘܡܐ ܚܕܐ ܓܗܐ ܐܚܪܬܐ. ܡܬܘܝܐ ܥܠ ܓܢܝܗܝ ܠܩܒ ܕܐܫܘܪܝܐ. ܡܪܝ ܡܪܝ ܐܫܘܪܝܐ، ܡܪܝ ܐܦܪܝܡ ܐܫܘܪܝܐ، ܡܝܛܪܘܦܘܠܝܛܐ، ܐܦܣܩܘܦܐ، ܠܢܐ ܥܕܬܢܐ ܓܘ ܥܐܕܐ ܕܡܕܢܚܐ ܕܐܬܐ ܫܘܪܐ ܫܡܐ ܐܫܘܪܝܐ ܡܝܬܘܝܐ. ܢܝܚܐ، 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 ܗܠ ܫܘܠܡܐ ܕܕܪܐ ܕ19، ܣܦܪܝܘܬܐ ܚܕܟܐ ܦܝܫܐ ܬܠܝܩܬܐ ܝܗܘܐ ܓܘ ܐܘܡܬܢ. ܠܝܬ ܗܘܐ ܠܢ ܟܬܒ̈ܐ، ܠܝܬ ܗܘܐ ܠܢ ܡܠܠܐ ܒܕܐܗܐ ܠܫܢܐ ܐܬܘܪܝܐ. ܐܘܦ ܩܫܝܫ̈ܐ ܕܝܢ، ܠܝܬ ܗܘܐ ܠܢ ܩܫܝܫ̈ܐ ܦܝܫܐ ܗܠ ܫܘܠܡܐ ܕܕܪܐ ܕ19 ܩܕ ܩܪܝ ܗܘܘ ܠܗ ܐܘܪܝܬܐ، ܝܢ ܩܪܝ ܗܘܘ ܠܗ. ܟܠܗ ܐܘܪܝܬܐ ܚܕܬܐ ܝܠܝܦܐ ܗܘܐ ܡܢ ܠܒܗ ܚܕܟܡܐ ܡܢܗ ܕܝܗ ܦܝܫܐ. ܐܫܝ ܦܝܫܐ ܝܢܐ ܗܘ ܪܒܢ ܝܘܢܢ، ܗܘ ܐܡܪܝ ܝܗܘܐ ܚܕ ܐܢܫܐ ܩܕܝܫܐ. ܗܘ ܐܚܟܝ ܝܗܘܐ ܡܨܝܢܐ ܕܩܪܝ ܗܘܐ ܠܗ ܠܫܢܐ ܐܬܘܪܝܐ ܣܦܪܝܐ. ܪܒܐ ܡܢ ܩܫܝܫ̈ܢ ܡܢ ܠܒܗ ܝܠܝܦܐ ܗܘܐ، ܐܝܟ ܚܕܬܐ ܝܗܘܐ ܐܘܪܝܬܐ ܗܘܐ. ܒܫܘܠܡܐ ܕܕܪܐ ܕ19، ܐܝܡܢ ܙܪܝܥܐ ܕܒܗܪܐ ܫܘܪܐ ܒܙܪܩܐ ܠܐܘܡܬܢ ܐܬܘܪܝܬܐ، ܩܝܡ ܠܗܘܢ ܚܕܟܡܐ ܩܫ̈ܐ، ܚܕ ܬܪܝ ܬܠܬܐ ܩܫ̈ܐ ܩܝܡ ܠܗܘܢ ܓܘ ܛܘܪ̈ܢܐ ܕܗܟܪܝ ܗܘܐ ܘܓܘ ܐܪܥܬܐ ܕܐܝܪܢ، ܐܘܪܡܝ، ܣܠܡܣ. ܫܘܪܐ ܠܗܘܢ ܗܡܙܘܡܐ ܒܘܬ ܐܫܘܪܝܘܬܐ ܘܒܬܪ ܗܕܐ ܐܢܝ ܓܒ̈ܢ ܐܘܡܬܢܝ̈ܐ، ܐܘܡܬܢܝܘܬܐ ܚܘܠܠܢܐ ܓܘ ܐܘܡܬܢ. ܐܝܡܢ ܒܬܪ ܦܠܫܐ ܬܒܝܠܝܐ ܩܕܡܝܐ، ܐܘܡܬܢܝܘܬܐ ܚܘܠܠܢܐ ܓܘ ܝܗܘܕܝܘܬܐ ܝܗܘܐ، ܓܘ ܐܪ̈ܡܢܝܐ ܝܗܘܐ، ܓܘ ܥܪ̈ܒܝܐ ܝܗܘܐ، ܐܢܝ ܕܝܗܘܐ ܚܘܬ ܨܦܐ ܕܥܘܣܡܢܠܝ̈ܐ، ܕܝܗܘܐ ܡܘܠܝܨܐ ܩܐ ܕܪ̈ܐ ܕܪ̈ܐ، ܪܥܫ ܠܗܘܢ ܐܘܡܬܢܝ̈ܐ ܕܝܗ، ܓܘ ܒܓܘܢ ܐܬܘܪܝܐ، ܪܥܫܬܐ ܐܘܡܬܢܝܬܐ ܒܪܐ ܠܗ ܘܚܘܠܠܢܐ، ܦܪܝܕܘܢ ܐܬܘܪܝܐ ܝܗܘܐ، ܣܦܪܙܒܢܐ ܕܟܚ ܝܗܘܐ، ܙܪܝܪܐ ܕܒܗܪܐ ܝܗܘܐ، ܐܢܝ ܣܦܪܙܒܢ̈ܐ ܫܘܪܐ ܠܗܘܢ ܦܠܛܐ ܓܘ ܬܘܪܟܝܐ، ܓܘ ܐܪܥܐ ܕܐܘܪܡܝ، ܓܘ ܡܘܨܠ. ܡܢܟܣܬܢ ܒܢܝ̈ ܐܘܡܬܢ ܐܬܘܪܝܬܐ ܦܝܫܐ ܝܗܘܐ ܗܠ ܗܝ ܥܕܢܐ ܩܪܝܐ ܢܣܛܘܪܢܝܐ، ܡܫܝܚܝܐ، ܚܕܟܡܐ ܫܡܢ̈ܐ ܥܕܬܢܐ ܦܝܫܐ ܡܘܬܒܐ ܠܗ، ܪܥܫ ܠܗܘܢ ܝܒܐ ܐܚܢܢ ܐܨܠܝܘܬܐ ܕܝܢ ܝܠܗ ܡܢ ܕܐܢܝ ܐܫܘܪ̈ܝܐ ܩܕܡܝ̈ܐ. ܘܐܗܐ ܐܘܡܬܢܝܘܬܐ ܫܘܪܐ ܠܗ ܚܠܘܢܐ ܓܘܢ. ܡܢ ܕܗܝ ܓܗܐ ܠܒܬܪ، ܐܗܐ ܐܘܡܬܢܝܘܬܐ ܦܝܫܠܗ ܚܠܘܢܐ ܓܘܢ ܐܚܢܢ ܐܬܘܪ̈ܝܐ ܘܡܛܚ ܗܠ ܕܐܗܐ ܝܘܡܐ. ܝܢ ܐܫܘܪܝܘܬܐ ܕܝܢ ܠܝܬ ܗܘܐ ܠܗ ܠܐ، ܥܪܒܝܐ ܐܡܪܐ ܠܝܬ ܗܘܐ ܠܗ لا حول ولا قوة. ܠܝܬ ܗܘܐ ܠܗ لا صاحب ولا صديق. ܠܝܬ ܗܘܐ ܠܗ ܠܐ ܚܒܪܐ ܘܠܐ ܡܪܐ. ܬܘܢܕܠܚ ܗܘܐ ܓܘ ܕܘܢܝܐ ܗܕܟܐ ܒܪܚܫܐ ܒܐܬܝܐ ܡܚܕܘ ܦܪܐ، ܟܠ ܗܘ ܡܐܝܟܐ ܕܝܗܘܐ ܡܚܝܐ ܢܒܘܠܢ ܠܕܐܗܐ ܓܒܐ ܚܕ ܓܗܐ، ܒܬܪ ܠܕܗܘ ܓܒܐ ܐܚܪܢܐ. ܦܝܫܐ ܬܘܢܕܠܗ ܓܘ ܗܘܐ. ܒܘܪܢܐ ܡܚܝܐ ܥܠܢ، ܬܠܘܩܢ، ܡܚܪܘܒܐ ܥܘܡܪ̈ܢܢ، ܡܚܪܘܒܐ ܡܬܘ̈ܬܢ، ܡܚܪܘܒܐ ܫܡܢ. ܒܝܕܥܝܬܘܢ ܡܘ ܫܡܢ̈ܐ ܦܝܫܐ ܝܢܐ ܡܘܬܒܐ ܥܠܢ ܐܚܢܢ ܐܫܘܪ̈ܝܐ؟ ܐܝܢܐ ܐܚܢܢ ܐܫܘܪ̈ܝܐ ܒܪܙܝܐ ܕܐܠܗܐ، ܚܘܡܝ ܠܢ ܫܡܢ ܐܫܘܪܝܐ، ܚܘܡܝ ܠܢ ܫܡܢ ܐܫܘܪܝܐ، ܘܗܠ ܐܕܝܐ. ܠܐܟܐ ܓܘ ܪܩܝܥܐ ܕܐܬܘܪ، ܒܚܙܝܬܘܢ ܡܘ ܗܡܙܡܚ ܒܘܬ ܐܫܘܪܝܘܬܐ ܕܝܢ. ܣܒܒ ܠܐܟܐ ܒܐܬܝܐ ܝܠܗ ܚܒܪܐ ܕܐܠܗܐ ܐܨܠܝܐ. ܫܡܝ ܝܠܗ ܐܫܘܪ، ܘܐܗܐ ܫܡܝ ܝܠܗ ܫܡܐ ܕܝܝ، ܬܪܝ ܓܗ̈ܐ ܒܐܡܪܐ ܝܠܗ ܐܗܐ ܝܠܗ ܫܡܝ. ܘܐܗܐ ܫܡܝ ܝܠܗ ܬܘܚܪܘܢܐ ܕܝܝ. ܘܐܗܐ ܫܡܝ ܒܬ ܦܐܫ ܠܕܪܕܪܝܢ، ܕܪܐ ܕܪܐ ܕܐܬܝ. So ܟܠ ܒܘܪ̈ܢܐ ܕܝܢܐ ܡܚܝܐ ܠܐܘܡܬܢ ܘܒܘܪ̈ܢܐ ܕܗܠܐ ܒܬ ܡܚܝ ܠܗ ܠܐܘܡܬܢ، ܐܚܢܢ ܐܫܘܪ̈ܝܐ ܓܪܓ ܐܗܐ ܫܡܢ ܠܐ ܝܗܒܚ ܠܗ ܡܢ ܐܝܕܐ. ܣܒܒ ܐܠܗܐ ܡܟܪܒܚ ܠܗ ܡܢܢ big time. ܫܡܗ، ܠܫܢܗ، ܕܘܠܗ ܐܚܢܢ ܐܫܘܪ̈ܝܐ ܚܡܘܝܐ ܝܘܚ ܗܠ ܐܕܝܐ. ܘܐܢ ܬܘܠܩ ܠܢ ܐܗܐ ܫܡܢ، ܐܝܟ ܬܘܠܩ ܠܗ ܓܘ ܐܬܪܐ ܕܐܒܗ̈ܬܢ، ܐܢܐ ܚܝܢܐ، ܐܢܐ ܥܬܝܬܐ، ܗܝ ܥܕܢܐ ܟܪܒܐ ܕܐܠܗܐ ܒܘܫ ܓܪܘܣܐ ܥܠܢ ܐܚܢܢ ܐܫܘܪ̈ܝܐ. ܐܝܐ ܬܚܪܝܬܘܢ ܒܢܝ̈ ܐܘܡܬܢ ܐܬܘܪܝܐ. ܐܬܠܘܟ ܣܦܝ ܠܟܝ، ܚܐܪܘܬܐ ܒܬ ܡܡܛܝ ܠܟܝ. ܛܥܝܢܐ ܥܒܕܐ ܒܢܘܢܟܝ، ܐܢ ܣܗܕܢ ܦܠܝܚܘܬ ܣܬܘܢܟܝ، ܡܢ ܐܝܕܐ ܠܐܝܕܐ ܣܦܝ ܠܟܝ، ܚܐܪܘܬܐ ܒܬ ܡܡܛܝ ܠܟܝ. ܛܘܪ̈ܢܢ ܥܠ ܕܫܝܬܢ، ܐܝܕܐ ܒܐܝܕܐ ܡܪܡܚ ܐܬܢ، ܐܝܕܐ ܒܐܝܕܐ ܡܪܡܚ ܐܬܢ. ܡܢ ܓܘ ܐܬܪܐ ܕܢܘܟܪܝܘܬܐ، ܡܢ ܓܘ ܥܘܡܩܐ ܕܓܠܘܬܐ، ܫܠܡܐ ܕܡܪܝ ܐܫܘܪܐܝܠ، ܐܠܗ ܚܬܝ ܐܬܘܪ ܚܠܝܬܐ. ܟܠ ܙܕܝܩܬܐ ܠܕܐܗܐ ܫܠܡܐ، ܠܐ ܒܠܠܝܐ ܘܠܐ ܒܝܡܡܐ، ܐܗܐ ܠܒܝ ܓܘ ܕܐܗܐ ܣܛܪܝ، ܠܐ ܒܫܠܝܐ ܘܠܐ ܒܟܠܝܐ. ܡܢ ܓܘ ܐܬܪܐ ܕܢܘܟܪܝܘܬܐ، ܡܢ ܓܘ ܥܘܡܩܐ ܕܓܠܘܬܐ، ܫܠܡܐ ܕܡܪܝ ܐܫܘܪܐܝܠ، ܐܠܗ ܚܬܝ ܐܬܘܪ ܚܠܝܬܐ. ܟܠ ܙܕܝܩܬܐ ܠܕܐܗܐ ܫܠܡܐ، ܠܐ ܒܠܠܝܐ ܘܠܐ ܒܝܡܡܐ، ܐܗܐ ܠܒܝ ܓܘ ܕܐܗܐ ܣܛܪܝ، ܠܐ ܒܫܠܝܐ ܘܠܐ ܒܟܠܝܐ. ܐܬܘܪ ܚܝܝ ܡܢ ܒܫܡܝܐ، ܡܠܐ ܢܝܢܘܐ ܡܘܪܝ ܡܠܐ. ܫܩܝܠ ܠܗܘܢ ܩܕܠܐ ܪܡܙܐ ܕܚܝܠܐ، ܫܡ ܠܗܘܢ ܒܫܘܦܢ ܢܨܪܐ. ܫܩܝܠ ܠܗܘܢ ܩܕܠܐ ܪܡܙܐ ܕܚܝܠܐ، ܪܫܡ ܠܗܘܢ ܒܫܘܦܢ ܢܨܪܐ. ܚܬܝ ܐܘܡܬܐ ܚܠܦܐ ܚܢܐ، ܘܕܝ ܣܦܪܐ ܕܡܢ ܣܛܢܐ. ܠܟܠ ܚܕ ܒܝܬܐ، ܠܟܠ ܚܕܐ ܥܕܬܐ، ܪܦܪܘܦܐ ܝܠܗ ܬܟܘܡܬܐ. ܟܠ ܚܕ ܒܝܬܐ، ܟܠ ܚܕܐ ܥܕܬܐ، ܪܦܪܘܦܐ ܝܠܗ ܬܟܘܡܬܐ. ܐܬܘܪ